ສາມະເນນກ່າວປະກິນນະກະສາລະທຳ ແລະກະສົນທະນາທຳຕາມລຳດັບ. ນະມັດຖຸ ລັດຕະນະຕະຍັດສະ ຂໍຄວາມນອບນ້ອມຂອງຂ້າພະເຈົ້າຈົ່ງມີແດ່ພະລັດຕະນະໄຕ. ອະພິວັນທະນານ້ອມພະຈອມໄຕອັນລ້ຳຄ່າ ພະພຸດທາຜູ້ໂລກຕັ້ງເປັນອົງແກ້ວໜ່ວຍປະຖົມ. ອະພິວາດກາບກົ້ມພະທຳສ່ອງຜ່ອງໃສ ເລີດວິໄລງາມງົດດັ່ງສຸລີແຍງພື້ນ ຜູ້ເປັນພື້ນນາບຸນລົ້ນ ພະສັງໂຄອົງເອກ ວັນທະນານົບໄຫວ້ຂະມາກົ້ມກາບການ. ຂໍຖວາຍຄວາມເຄົາລົບຄູບາອາຈານ ພະສົງສາມະເນນທຸກຮູບທຸກອົງ. ຂໍຄວາມສຸກຄວາມຈະເລີນຈົ່ງບັງເກີດມີແກ່ຍາດໂຍມສາທຸຊົນທຸກຄົນທຸກທ່ານ ທີ່ສະຫຼະເວລາມາຮ່ວມກັນບຳເພັນກຸສົນໃນຊ່ວງພາກຄ່ຳຂອງມື້ນີ້. ລຳດັບຕໍ່ໄປ ພວກເຮົາຮ່ວມກັນຟັງທຳສົນທະນາທຳຕາມການ. ປຸນຍັນເຈ ປຸລິໂສ ກະຍິລາ ກະຍິລາເທນັງ ປຸນະປຸນັງ ຕຳຫິ ຊັນທັງ ກະຍິລາທະ ສຸໂຂ ປຸນຍັດສະ ອຸດຈະໂຍ. ກ່ອນອື່ນໝົດກະຂໍອະນຸໂມທະນາບຸນນຳທາງຄະນະເຈົ້າພາບ. ໄດ້ຍິນເພິ່ນໄປນິມົນໄວ້ດົນແລ້ວວ່າຢາກຈະໃຫ້ມາ ເພາະວ່ານີ້ກໍເປັນບ້ານໂຕເອງວ່າຊັ້ນ. ເປັນວັດໂຕເອງນັ້ນກໍບໍ່ຈັກ ເພາະວ່າດູແລຢູ່ນີ້ 3 ປີຕອນນັ້ນເນາະ ຕອນບວດໃໝ່ໆ ຕັ້ງແຕ່ 2008 ພຸ້ນແຫຼະ. ອອກໄປ 14 ປີແລ້ວ ບໍ່ໄດ້ກັບມາ. ມື້ນີ້ກໍໄດ້ມີໂອກາດມາເທດຢູ່ບ້ານຕົວເອງເນາະ ກໍຂໍອະນຸໂມທະນາບຸນນຳພໍ່ອອກໂນດ ໄຕລັດຕະນະ ແມ່ອອກບຸນໄຊ ສ ພາບມີໄຊ ທ່ານພົນຈັດຕະວາ ປອ ຟອງສະໝຸດ ພົນທິລາດ ທ່ານນາງບົວວັນ ພົນທິລາດ ທ່ານວິໄລສັກ ໄຊສົງຄາມ ທ່ານນາງໄລ ໄຊສົງຄາມ ທ່ານຄຳຫົງ ວິລະສັກ ທ່ານນາງວິໄລລັກ ວິລະສັກ ພ້ອມດ້ວຍຍາດຕິທຳເໝິດສູ່ຜູ້ສູ່ຄົນທີ່ບໍ່ໄດ້ເອີ່ຍຊື່ເຖິງ. ນີ້ກໍຄົງຈະເປັນລາຍຊື່ຂອງເຈົ້າພາບທີ່ຮ່ວມກັນຖວາຍດິນເປັນທໍລະນີສົງ. ຫາກເວົ້າຕາມຄວາມເປັນຈິງແລ້ວນີ້ນະ ພະສຳມາສຳພຸດທະເຈົ້າຫ້າມພະບໍ່ໃຫ້ຮັບດິນ ບໍ່ໃຫ້ຮັບໄຮ່ ບໍ່ໃຫ້ຮັບນາ ບໍ່ໃຫ້ຮັບສວນ ແຕ່ອະນຸຍາດໃຫ້ຮັບວັດນະ ຮັບອາວາດ ຮັບທີ່ຢູ່. ຄັນຊັ້ນພໍ່ແມ່ອອກກໍຄວນຈະຖວາຍເປັນທີ່ຢູ່ເນາະ ຖວາຍເປັນວັດເປັນທີ່ຢູ່ຂອງສົງ ກໍຖວາຍວັດນັ້ນແຫຼະໄປ ທີ່ດິນ ແຕ່ວ່າຖວາຍເປັນວັດ ຂໍມອບຖວາຍໃຫ້ພະເຈົ້າພະສົງໃຊ້ສອຍ ກະຊິປະມານນັ້ນ. ສິ່ງທີ່ເຮົາເຮັດທັງເບິດນີ້ກໍເອີ້ນວ່າທີ່ເພິ່ງ ທີ່ເພິ່ງຂອງບຸກຄົນ. ອາດຕະມາໄປໃສກໍຕາມ ກໍມັກຈະເວົ້າກັບຍາດໂຍມແບບນີ້ວ່າ ທີ່ເພິ່ງຂອງບຸກຄົນນີ້ນະ ບໍ່ແມ່ນຢ່າງອື່ນ. ພະສຳມາສຳພຸດທະເຈົ້າບອກວ່າ ປຸນຍານິ ປະລະໂລກັດສະມິງ ປະຕິດຖາໂຫນຕິປານິນັງ. ບຸນທັງຫຼາຍເທົ່ານັ້ນເປັນທີ່ເພິ່ງຂອງໝູ່ສັດໃນໂລກໜ້າ. ປັດຈຸບັນນີ້ເຮົາອາດຈະໄດ້ພໍ່ໄດ້ແມ່ເປັນທີ່ເພິ່ງ, ເຮົາອາດຈະໄດ້ສາມີພັນລະຍາ ລຸງປ້ານ້າອາເປັນທີ່ເພິ່ງເນາະ, ເຮົາອາດຈະມີລູກເຕົ້າຫຼານເຫຼນມິດສະຫາຍເປັນທີ່ເພິ່ງ. ແຕ່ຫຼັງຈາກບຸກຄົນລະໂລກນີ້ໄປແລ້ວ, ສິ່ງທີ່ຈະຕາມເຮົາໄປເປັນທີ່ເພິ່ງຂອງເຮົາໃນໂລກໜ້າ ບໍ່ມີຢ່າງອື່ນເລີຍນອກຈາກກຸສົນຄຸນງາມຄວາມດີ. ພໍ່ບໍ່ຕາຍຕາມເຮົາໄປເດ້, ແມ່ບໍ່ຕາຍຕາມເຮົາໄປ, ລູກເຕົ້າເພື່ອນມິດສະຫາຍບໍ່ຕາມເຮົາໄປ, ຊັບສົມບັດທີ່ເຈົ້າມີທັງໝົດມັນບໍ່ຕາມເຮົາໄປ. ບໍ່ມີອີ່ຫຍັງຈັກໜ້ອຍໜຶ່ງທີ່ເຄື່ອນຈາກໂລກນີ້ໄປຫາຜູ້ຕາຍໄປສູ່ໂລກໜ້າໄດ້ ແມ່ນບໍ່? ພວກເຮົາເຄີຍເຫັນບໍ່ ພິທີການປົງສົບ ຢູ່ບ້ານເຮົາເອງກໍຕາມ, ບ້ານເຮົາກໍຈະມີປະເພນີແບບນີ້. ອາດຕະມາເຮີວ່າເມີຍ ຫຼືວ່າວ່າລາວນີ້? ວ່າລາວດີກວ່າເນາະ ເພາະວ່າຄົນລາວຫຼາຍ. ເພາະວ່າປະເພນີຂອງແຕ່ລະທ້ອງຖິ່ນກໍເຮັດແຕກຕ່າງກັນໄປ, ແຕ່ບ້ານເຮົານີ້ມີແບບນີ້ ເວລາຕາຍແລ້ວກໍຈະເອົາເງິນໄປໃສ່ມື, ເອົາດ້າຍມາຜູກມືໄວ້, ເອົາດອກໄມ້ທູບເຜິ້ງທຽນໃສ່, ເອົາເງິນຍັດເຂົ້າໄປໃນປາກ ແລ້ວກໍປິດປາກໄວ້. ຫຼາຍໆບ້ານຫຼາຍໆເມືອງກໍພາກັນເຮັດ ກໍເຂົ້າໃຈວ່ານີ້ເປັນສາລະຂອງສາສະໜາ, ນີ້ເປັນການເຮັດຫາຜູ້ຕາຍ ໃຫ້ເຂົາເອົາເງິນໄປຈ້າງຂຶ້ນສະຫວັນ. ເຊິ່ງມັນສວນທາງກັບຄວາມເປັນຈິງເດ້ຍາດໂຍມ. ພະພຸດທະເຈົ້າບອກຈັ່ງໃດ? ພະພຸດທະເຈົ້າບອກວ່າ ສັດຕາ ຄັດສັນຕິ ຂໍອະໄພ ຍະຖາກຳມັງ ຄະມິດສັນຕິ, ສັດທັງຫຼາຍຍ່ອມໄປຕາມກຳ, ບໍ່ໄດ້ໄປຕາມເງິນຫຼຽນທີ່ຢອດເຂົ້າປາກ, ບໍ່ໄດ້ໄປຕາມຝ້າຍທີ່ມັດໃສ່ມືເນາະ. ເປັນຫຍັງຄືມີປະເພນີເຮັດແບບນີ້? ຍາດໂຍມຕ້ອງເຂົ້າໃຈແບບນີ້ວ່າ ເງິນສະໄໝກ່ອນ ມັນເປັນຫຼຽນ, ມັນເປັນທາດ, ເປັນແຮ່ທາດ. ເພິ່ນຢາກສອນລູກເຕົ້າຫຼານເຫຼນເພິ່ນວ່າ ແມ້ແຕ່ເອົາເງິນເອົາຄຳໄປຍັດໃສ່ປາກ ເຜົາແລ້ວມັນກໍຢູ່ກອງຟອນນັ້ນແຫຼະ, ໄປເຄ່ຍເບິ່ງມັນກໍຍັງເຫັນຄືເກົ່າ, ເອົາໄປບໍ່ໄດ້ດອກ. ເອົາເງິນຫຼຽນຫົວໜາມພຸ້ນແຫຼະ ມັດໃສ່ມືນັ້ນ ຕາຍແລ້ວກະຢູ່ຫັ້ນແຫຼະ ມັນບໍ່ໄປໃສ. ຢາກສອນລູກເຕົ້າໃຫ້ຮູ້ສັດຈະທຳຄວາມເປັນຈິງວ່າ ແມ້ແຕ່ເອົາເງິນຍັດໃສ່ປາກເຂົາກໍເອົາໄປບໍ່ໄດ້ເດີ ຄົນຕາຍນະ. ເອົາເງິນມັດໃສ່ມືໃຫ້ເຂົາກໍເອົາໄປບໍ່ໄດ້ເດີ ຄົນຕາຍ. ຄົນລຸ້ນຫຼັງມາເຂົ້າໃຈຈຸດປະສົງຂອງຜູ້ເຖົ້າຜິດ, ກໍເລີຍຍຶດວ່າຕາຍແລ້ວຕ້ອງເອົາເງິນໄປໃສ່ມື, ຕ້ອງມັດ, ຕ້ອງເອົາດ້າຍໄປຜູກ, ຕ້ອງເອົາດອກໄມ້, ເອົາເຜິ້ງທຽນໄປໃສ່, ກໍເລີຍຄິດແບບນີ້ວ່ານີ້ຈະໄປສະຫວັນຍ້ອນ, ເຊິ່ງບໍ່ແມ່ນຫຼັກໆເລີຍ. ເພິ່ນຢາກສອນລູກເຕົ້າຫຼານເຫຼນໃຫ້ຮູ້ວ່າ ອີ່ຫຍັງແມ້ເລັກນ້ອຍກໍບໍ່ສາມາດຕິດຕາມຄົນຕາຍໄປໄດ້. ອາດຕະມາກໍເລີຍບອກວ່າ ບໍ່ມີເດີ ແນວທີ່ຈະຕາມພວກເຮົາໄປ ນອກຈາກບຸນກຸສົນ. ປຸນຍານິ ປະລະໂລກັດສະມິງ ປະຕິດຖາ ໂຫນຕິ ປານິນັງ. ບຸນທັງຫຼາຍເທົ່ານັ້ນຈະເປັນທີ່ເພິ່ງຂອງໝູ່ສັດໃນໂລກໜ້າ. ເປັນຄວາມຈິງວ່າປັດຈຸບັນນີ້ນະ, ປັດຈຸບັນນະຊາດເປັນໂລກໜ້າຂອງອະດີດຊາດ ແມ່ນບໍ່? ແລະ ຊາດຕໍ່ໄປກໍຈະເປັນອະນາຄົດຂອງຊາດປັດຈຸບັນນີ້ ເໝືອນກັບມື້ວານ. ມື້ນີ້ນີ້ນະ ເປັນອະນາຄົດຂອງມື້ວານ ແມ່ນບໍ່? ແລະ ມື້ອື່ນເປັນອະນາຄົດຂອງມື້ນີ້. ເມື່ອເຮົາກ້າວຈາກມື້ນີ້ໄປສູ່ມື້ອື່ນປຶບ, ມື້ນີ້ຈະຖືກເອີ້ນວ່າມື້ວານທັນທີ ຊັ້ນໃດເນາະ. ຊາດປັດຈຸບັນນີ້ນະ, ຫຼັງຈາກຕາຍໄປສູ່ໂລກໜ້າແລ້ວ ຈະຖືກເອີ້ນວ່າອະດີດທັນທີ ຊາດປັດຈຸບັນ. ສິ່ງໃດກໍຕາມທີ່ເຈົ້າເຮັດໄວ້ໃນປັດຈຸບັນນີ້ນະ, ມັນຈະໄປເປັນທີ່ເພິ່ງຂອງເຈົ້າໃນໂລກໜ້າ. ມື້ນີ້ພວກເຮົາກໍເລີຍປາລົບກັນວ່າ ຖວາຍທໍລະນີສົງ, ຖວາຍທໍລະນີໃຫ້ແກ່ພະສົງ. ເພື່ອຫຍັງລະ? ເພື່ອໃຫ້ກຸສົນມັນເກີດຂຶ້ນ. ກຸສົນເກີດຂຶ້ນແລ້ວ ມັນຈະບັນດານຄວາມສຸກໃຫ້ເກີດຂຶ້ນໃນອະນາຄົດ, ຈະອະນາຄົດຊາດນີ້ກໍຕາມ, ອະນາຄົດຊາດຕໍ່ໆໄປກໍຕາມ. ເຮົາກໍເລີຍພາກັນມາ ຍຸງກໍບັກຫຼາຍເນາະ ແມ່ນບໍ່? ແດດກໍຮ້ອນ, ແຕ່ພວກເຮົາກໍອົດທົນ ເພາະວ່າຢາກໄດ້ບຸນ, ເພາະບຸນເປັນເຫດແຫ່ງຄວາມສຸກ, ກໍເລີຍພາກັນມາເຮັດ. ແລະ ຖາມວ່າບຸນນີ້ຄວນເຮັດສ່ຳໃດດີ? ອາດຕະມາກໍເລີຍຍົກພຸດທະພົດຂຶ້ນມາກ່າວເມື່ອກີ້ນີ້ ບອກວ່າ ປຸນຍັນເຈ ປຸລິໂສ ກະຍິລາ ກະຍິລາເຖນັງ ປຸນັບປຸນັງ ຕຳຫິ ສັນທັງ ກະຍິລາທະ ສຸໂຂ ປຸນຍັດສະ ອຸດຈະໂຍ. ຫາກວ່າບຸກຄົນຈະເຮັດບຸນ ກໍຄວນເຮັດບຸນນັ້ນຢູ່ດຸໆເດີ, ຄວນຍິນດີພໍໃຈໃນບຸນນັ້ນ, ເພາະວ່າການສັ່ງສົມບຸນເປັນເຫດນຳຄວາມສຸກມາໃຫ້. ຫາກເຮົາຊິເຮັດບຸນນະ ຢ່າເຮັດເທື່ອດຽວ, ໃຫ້ເຮັດຢູ່ເລື້ອຍໆ, ບໍ່ວ່າຈະເປັນທານກໍຕາມ, ບໍ່ວ່າຈະເປັນການຮັກສາສິນກໍຕາມ, ບໍ່ວ່າຈະເປັນການຈະເລີນພາວະນາກໍຕາມ, ໃຫ້ເຮັດຢູ່ເລື້ອຍໆ, ເຮັດຢູ່ດຸໆ. ຍ້ອນຫຍັງຈຶ່ງຄວນເຮັດຢູ່ດຸໆ? ເພາະການສັ່ງສົມບຸນນີ້ນະ ເປັນເຫດນຳຄວາມສຸກມາໃຫ້. ຕອນເຮັດບຸນມີຄວາມສຸກບໍ່? ມີ, ສຸກມັນເກີດຂຶ້ນກ່ອນແລ້ວ ແລະ ຜົນຂອງມັນກໍເປັນປັດໄຈໃຫ້ໄດ້ຮັບສຸກໃນອະນາຄົດ. ເພິ່ນເລີຍບອກວ່າສັ່ງສົມບຸນ ເພາະເປັນເຫດນຳຄວາມສຸກມາໃຫ້. ຄັນເຮົາມາຮູ້ແບບນີ້ແລ້ວ, ເຮົາຮູ້ວ່າບຸນນີ້ນະເປັນເຫດແຫ່ງຄວາມສຸກນີ້ນະ, ເຮົາກໍຕ້ອງເຮັດດຸໆ ແມ່ນບໍ່? ເຮົາກໍຕ້ອງເຮັດດຸໆ, ເຮັດດຸໆ ຕາມຄວາມສາມາດ, ຕາມໂອກາດ, ຕາມເວລາທີ່ເຮົາຈະສາມາດເຮັດໄດ້ເນາະ. ບໍ່ແມ່ນເທື່ອນີ້ແລ້ວກໍແລ້ວ, ບໍ່ແມ່ນເດ້. ກໍຕ້ອງມີເທື່ອໃໝ່ໄປເລື້ອຍໆ ຕາມວາລະໂອກາດທີ່ເໝາະສົມ. ການຖວາຍທີ່ດິນນີ້ມີອານິສົງຫຼາຍສ່ຳໃດ? ຫຼາຍໆຄົນກໍຖາມເນາະ, ການຖວາຍທີ່ດິນນີ້ມີອານິສົງຫຼາຍສ່ຳໃດເນາະ ອາຈານເອີຍ? ຫາກປະເມີນເລື່ອງກ່ຽວກັບທີ່ດິນນີ້, ເອົາລະ ຕອນນີ້ລາຄາໜຶ່ງໄດ໋ ຕອນຕໍ່ໄປກໍເປັນລາຄາໜຶ່ງ. ທີ່ດິນຈຶ່ງບໍ່ສາມາດຈຳກັດລາຄາໄດ້ຢ່າງແນ່ນອນ. ຍາມແພງກໍແພງ ຍາມແພງກໍແພງຫຼາຍ. ສະນັ້ນ ເວລາເຮົາໄດ້ໃຫ້ທີ່ດິນເປັນທານແກ່ພະເຈົ້າພະສົງ ໃຫ້ເປັນຊັບສົມບັດຂອງພຸດທະສາສະໜາ ກໍຊື່ວ່າເຮົາກຳລັງບູຊາພະພຸດທະເຈົ້າ ບູຊາພະສົງ. ພະສຳມາສຳພຸດທະເຈົ້າເລີຍຕັດແບບນີ້ ປູຊາລະເຫ ປູຊະຍະໂຕ ພຸດເທ ຍະທິຈະ ສາວະເກ ປະປັນຈະສະມະຕິກກັນເຕ ຕິນະໂສກະປະລິດທະເວ ເຕຕາທິເສ ປູຊະຍະໂຕ ນິບພຸເຕ ອະກຸໂຕພະເຍ ນະສັກກາ ປຸນຍັງ ສັງຂາຕຸງ ອິເມຕະມະປິ ເກນະຈິ. ບໍ່ມີຜູ້ໃດດອກທີ່ຈະນັບບຸນທີ່ເກີດຂຶ້ນເພາະການບູຊາເຊິ່ງພະສຳມາສຳພຸດທະເຈົ້າ ຜູ້ກ້າວລ່ວງທຳອັນເປັນເຄື່ອງເນີ້ນຊ້າ ຜູ້ທີ່ບໍ່ມີອາໄລແລ້ວ ຜູ້ທີ່ດັບສະໜິດແລ້ວ ແມ້ສາວົກຂອງພະອົງກໍຄືກັນ ບໍ່ມີຜູ້ໃດສາມາດນັບບຸນທີ່ເກີດຂຶ້ນຈາກການບູຊາພະພຸດທະເຈົ້າ ຫຼື ສາວົກຂອງພະພຸດທະເຈົ້າໄດ້ເລີຍ ໂດຍວິທີການນັບໂດຍປະການໃດໆ. ເຖິງແມ່ນເຈົ້າມີເຄື່ອງນັບຫຼາຍປານໃດ ທີ່ນັບໄດ້ເທື່ອລະຫຼາຍໆປານໃດກໍຕາມ, ການທີ່ເຈົ້າຈະໄປນັບບຸນວ່າບຸນທີ່ເກີດຂຶ້ນເພາະເຮັດເຈາະຈົງພະສຳມາສຳພຸດທະເຈົ້າ ເຈາະຈົງພະເຈົ້າພະສົງນີ້ນະ ວ່າມີໄດ້ອານິສົງເທົ່ານີ້ຮ້ອຍກັບ ເທົ່ານີ້ພັນກັບ ເທົ່ານີ້ແສນກັບ ນັບບໍ່ໄດ້. ບໍ່ເຖິງເຊິ່ງການນັບ ນັບອານິສົງບໍ່ໄດ້ດອກ. ຖ້າຖາມວ່າໄດ້ບຸນຫຼາຍປານໃດເນາະອາຈານ? ພະພຸດທະເຈົ້າບອກວ່ານັບບໍ່ໄດ້. ຄັນນັບບໍ່ໄດ້ໃຫ້ເຮົາວ່າກັນຈັ່ງໃດ? ກໍຄືບໍ່ມີປະມານ. ແຕ່ຂໍໃຫ້ໃຈເຮົານີ້ນ້ອມໃຫ້ຢ່າງດີນະ, ໃຫ້ໃຈເຮົານ້ອມໃຫ້ຢ່າງດີເດ້. ໄອ້ທານນີ້ນະ, ທານນີ້ນະ ຕ້ອງເຮັດໃຫ້ດີເດ້. ພະພຸດທະເຈົ້າບອກວ່າ ປຸບເພວະທານາສຸມະໂນ ທະທັງຈິດຕັງປະສາທະເຍ ທັດຕະວາອັດຕະມະໂນໂຫຕິ ເອສາຍັນຍັດສະສຳປະທາ. ທາຍົກຜູ້ໃຫ້ນີ້ນະ ກ່ອນໃຫ້ໃຈດີ, ກຳລັງໃຫ້ຢູ່ຕ້ອງເຮັດໃຈໃຫ້ຜ່ອງໃສ, ໃຫ້ໄປແລ້ວນຶກເຖິງຍາມໃດໃຫ້ເກີດຄວາມປຶ້ມປີຕິຍິນດີ. ສາມຢ່າງນີ້ແຫຼະເປັນສົມບັດຂອງຍັນຄືທານນັ້ນ. ທານຂອງພໍ່ອອກແມ່ອອກນີ້ນະ ມັນຈະສົມບູນ, ມັນຕ້ອງປະກອບດ້ວຍສາມຢ່າງ. ກ່ອນໃຫ້ໃຈດີ, ບໍ່ຕ້ອງໄປຄິດອີ່ຫຍັງຫຼາຍ, ຕັ້ງໃຈເຮັດກະຕຽມເຄື່ອງຂອງທີ່ເຮົາຈະໃຫ້ນະ. ອັນນີ້ຂໍ້ທີໜຶ່ງເລີຍເນາະ. ກຳລັງໃຫ້ຢູ່ ກໍບໍ່ຕ້ອງສົນໃຈກັບເລື່ອງຢ່າງອື່ນ. ຢ່າໃຫ້ຄວາມຂີ້ຖີ່, ຢ່າໃຫ້ຄວາມຟຸ້ງຊ່ານລຳຄານ, ຢ່າໃຫ້ຄວາມຫົດຫູ່ທໍ້ຖອຍມັນເຂົ້າມາຄອບງຳຈິດໃຈຂອງເຮົາ. ເຮັດໃຈໃຫ້ຜ່ອງໃສ, ນ້ອມຢູ່, ນ້ອມຖວາຍ. ໃຫ້ໄປແລ້ວໃຫ້ນຶກເຖິງບາດນີ້, ໂອ້ ເນາະ, ຂ້ອຍໄດ້ເຮັດຕາມທຳມະຄຳສອນຂອງພະພຸດທະເຈົ້າເນາະ. ພະພຸດທະເຈົ້າກ່ອນເພິ່ນຈະມາບັນລຸເປັນພະພຸດທະເຈົ້າ ເພິ່ນກະເຄີຍໃຫ້ທານມາແບບນີ້ເນາະ. ພະອະລິຍະເຈົ້າທັງຫຼາຍທີ່ເພິ່ນດຳເນີນໄປຕົງ ດຳເນີນໄປຊອບ ເພິ່ນກະມີປະຕິປະທາແບບນີ້. ໂອ້ຍ ຂ້ອຍໄດ້ເຮັດດີແລ້ວ, ຂ້ອຍໄດ້ເຮັດດີແລ້ວ. ໃຫ້ນຶກເຖິງ ໃຫ້ເກີດຄວາມປຶ້ມປີຕິຍິນດີແບບນີ້. ຄັນອົງປະກອບຂອງຍາດໂຍມຄົບສາມການແບບນີ້ ແລ້ວໄດ້ຖວາຍບູຊາຄຸນຂອງພະພຸດທະເຈົ້າ ພະທຳ ພະສົງ ອານິສົງນັບບໍ່ໄດ້ແນ່ນອນເນາະ, ນັບບໍ່ໄດ້ເລີຍ. ຖ້າຫາກວ່ານັບວ່າເທົ່ານີ້ກັບ, ເທົ່ານີ້ຮ້ອຍກັບ, ເທົ່ານີ້ພັນກັບ, ເທົ່ານີ້ແສນກັບໄດ້, ພະພຸດທະເຈົ້າຈະບໍ່ບອກວ່າ ນະສັກກາ ປຸນຍັງ ສັງຂາຕຸງ ເພິ່ນວ່າ ບໍ່ອາດຈະນັບໄດ້ ໂດຍວິທີການນັບປະການໃດໆ. ກໍຂໍໃຫ້ຍາດໂຍມໄດ້ພູມໃຈວ່ານີ້ເຮົາໄດ້ເຮັດສິ່ງທີ່ຖືກຕ້ອງແລ້ວ ທີ່ດີແລ້ວ. ໂດຍສະເພາະການໃຫ້ທີ່ດິນນີ້ນະ ມັນບໍ່ໝົດບໍ່ສ້ຽງເລີຍຍາດໂຍມເອີຍ. ມັນບໍ່ຄືໃຫ້ແນວອື່ນເນາະ, ໃຫ້ເຂົ້ານ້ຳເພິ່ນກິນກໍໝົດແມ່ນບໍ່? ເພິ່ນສັນກໍເບິດ, ໃຫ້ຈີວອນເພິ່ນນຸ່ງແລ້ວກໍເບິດ. ແຕ່ທີ່ດິນນີ້ຈະຢູ່ໄປອີກ 2500 ປີ. ພຸດທະສາສະໜານີ້ນະ, ພຸດທະສາສະໜາຈະດຳເນີນໄປອີກ 2000 ກວ່າປີຂ້າງໜ້າ, ຈົນຮອດ 5000 ປະຫວັດສາດ ສາສະໜາຈຶ່ງຈະໝົດໄປຈາກໂລກນີ້. ພໍ່ແມ່ອອກໃຫ້ເທື່ອດຽວຄຸ້ມເລີຍ. ໄດ້ບຸນໄປອີກ 2000 ກວ່າປີ ແມ່ນບໍ່? ຄຸ້ມບໍ່ແບບນີ້? ອ້າວ ໃຫ້ຈີວອນຢ່າງຫຼາຍກໍປີໜຶ່ງສອງປີກໍຂາດເດ້ເນາະ ແມ່ນບໍ່? ໃຫ້ອາຫານ ສັນແລ້ວກໍເບິດເດ້. ແຕ່ກະເຮົານ້ອມນຶກເຖິງກະໄດ້ບຸນ ຖາມວ່ານັບໄດ້ບໍ່ ນັບບໍ່ໄດ້ດອກ ແຕ່ວ່າທີ່ດິນນີ້ນະ ມັນກຸ້ມໄປດົນກ່ອນຫັ້ນ. ອາດຕະມາລະ ໂອ້ ໜ້າອະນຸໂມທະນາຊື່ນຊົມຍິນດີນຳຜູ້ທີ່ເພິ່ນມີໂອກາດໄດ້ເຮັດແບບນີ້ນະ ຜູ້ທີ່ມີເງື່ອນໄຂຫັ້ນນະ. ອາດຕະມາຍັງນຶກເຖິງທ່ານອະນາຖະປິນດິກະເສດຖີເດ້ ເພາະຍາດໂຍມກໍຄົງພໍຈະຮູ້ທ່ານອະນາຖະປິນດິກະເສດຖີ. ເສດຖີຄົນນີ້ເປັນຄົນທີ່ລວຍຫຼາຍ ລວຍຂະໜາດໃດລະ? ບໍ່ນັບຊັບ. ເສດຖີໃນສະໄໝກ່ອນນີ້ເພິ່ນຈະນັບຊັບວ່າ 40 ໂກດ 80 ໂກດ 100 ໂກດ ແຕ່ວ່າເສດຖີຄົນນີ້ນີ້ນະ ບໍ່ໄດ້ນັບໄວ້ເລີຍວ່າຊັບລາວມີເທົ່າໃດ. ລາວສະຫຼະເງິນລາວຊື້ທີ່ດິນສ້າງວັດນີ້ 18 ໂກດ ໂກດໜຶ່ງ 10 ລ້ານ 18 ໂກດ ເທົ່າໃດ? 180 ລ້ານ. ບໍ່ແມ່ນ 180 ລ້ານກີບໃດ໋ ແພງກວ່າ 180 ລ້ານໂດລາອີກ. ໄອ້ເງິນສະໄໝນັ້ນນະ ເອົາທອງຄຳ ເອົາເງິນມາຫຼອມລວມກັນ ແລ້ວເຮັດເປັນເງິນນະ. ສະຫຼະໄປ 18 ໂກດ ສ້າງກຸຕິວິຫານ ບ່ອນເດີນຈົງກົມ ບ່ອນສັນພັດຕາຫານ ໂອ້ ອີ່ຫຍັງຫຼວງຫຼາຍອີກ 18 ໂກດ ລວມເປັນເທົ່າໃດລະ? 36 ໂກດ. ຍັງບໍ່ພໍ ແມ່ອອກເອີຍ ສະຫຼອງໃຫຍ່ອີກຫຼາຍເດືອນເລີຍ ໝົດຊັບອີກ 18 ໂກດ ລວມເປັນເທົ່າໃດບາດນີ້? ຜູ້ໃດຈື່ໄດ້ ຜູ້ນັ້ນຈະຖືກເລກແນວນີ້ນະ. 54 ໂກດແມ່ນບໍ່? 54 ໂກດ ສະຫຼະຊັບສົມບັດສ້າງວັດເຊຕະວັນນີ້ນະ. ປາກົດວ່າພະສຳມາສຳພຸດທະເຈົ້າໄປປະທັບຢູ່ວັດແຫ່ງນີ້ 19 ປີ ເປັນພະພຸດທະເຈົ້າຢູ່ 45 ປີ ຢູ່ວັດດຽວນີ້ 19 ປີ ເປັນວັດທີ່ພະພຸດທະເຈົ້າຢູ່ດົນທີ່ສຸດເລີຍ ຢູ່ດົນກ່ອນໝູ່ວັດນີ້ນະ. ສອນທຳມະຫຼວງຫຼາຍພາຍມາກ. ຄົນຢູ່ເມືອງສາວັດຖີຕອນນັ້ນມີຢູ່ 7 ໂກດ ບັນລຸເປັນພະອະລິຍະເຈົ້າໄປ 5 ໂກດ ເຫຼືອ 2 ໂກດທີ່ຍັງເປັນປຸຖຸຊົນ. ລອງຄິດເບິ່ງວ່າເພິ່ນຕ້ອງສະແດງທຳດົນຂະໜາດໃດລະ ຄົນທັງເມືອງນີ້ຈະກາຍເປັນພະອະລິຍະເຈົ້າເກືອບໝົດທັງເມືອງ ໃຊ້ເວລາດົນຢູ່ຫັ້ນ. ອະນາຖະປິນດິກະເສດຖີນີ້ນະ ຕາຍໄປ 2000 ກວ່າປີແລ້ວເດ້ນີ້ ແຕ່ວ່າຊື່ຂອງລາວຍັງຮອດຊຸມື້ນີ້ວ່າ ອະນາຖະປິນດິກະເສດຖີເປັນຄົນສ້າງວັດນີ້ຂຶ້ນມາ ຖວາຍທີ່ດິນເຮັດວັດນີ້. ຊື່ສຽງຂອງລາວຍັງປາກົດຢູ່. ໄປອ່ານພະສູດໃນພະໄຕປິດົກຫັ້ນນະ ເຊຕະວະເນ ວິຫານເຊຕະວັນ ອາຣາເມ ອະນາຖະປິນດິກັດສະອາຣາເມ ອັນອະນາຖະປິນດິກະເສດຖີເປັນຜູ້ສ້າງຂຶ້ນ ໃຫ້ສ້າງຂຶ້ນມາ ເພື່ອຖວາຍເປັນພຸດທະບູຊາເນາະ. ຊື່ສຽງກິດຕິສັບຍັງຟຸ້ງກະຈອນມາຮອດປັດຈຸບັນ. ໄປອ່ານພະໄຕປິດົກເກືອບທຸກເຫຼັ້ມເລີຍແມ່ນ ມີຊື່ອະນາຖະປິນດິກະເສດຖີແນ່ນອນ. ເພາະເຫດໃດ? ເພາະລາວໄດ້ສ້າງທີ່ດິນຖວາຍ. ເອົາລະ ເຮົາອາດຈະບໍ່ໄດ້ເກີດໃນຍຸກສະໄໝທີ່ມີພະພຸດທະເຈົ້າເນາະ, ບໍ່ມີຜູ້ໃດຈົດກາຍໄວ້ກໍຕາມ, ເຮົາຕ້ອງຈົດໄວ້ໃນໃຈເຮົາເອງໄດ້ ອັນນີ້ໄດ້. ຂ້າພະເຈົ້າໄດ້ເຮັດແລ້ວ, ຂ້າພະເຈົ້າໄດ້ເຮັດແລ້ວ. ເຮົາໃຫ້ທີ່ດິນ ຊື່ວ່າເຮົາໄດ້ໃຫ້ທີ່ຢູ່ອາໄສ ໃຫ້ທີ່ພັກພິງພ້ອມ. ສະໄໝໜຶ່ງ ພະຜູ້ມີພະພາກເຈົ້າປະທັບຢູ່ທີ່ວັດພະເຊຕະວັນ, ມີເທວະດາຕົນໜຶ່ງເຂົ້າໄປເຝົ້າພະສຳມາສຳພຸດທະເຈົ້າ. ພໍເຂົ້າໄປຮອດແລ້ວກະກາບທູນຖວາຍວ່າ ຂ້າແຕ່ພະອົງຜູ້ຈະເລີນ, ບຸກຄົນໃຫ້ອີ່ຫຍັງນໍຂ້ານ້ອຍ ຊື່ວ່າໃຫ້ກຳລັງ, ໃຫ້ອີ່ຫຍັງຊື່ວ່າໃຫ້ວັນນະ, ໃຫ້ຫຍັງຊື່ວ່າໃຫ້ຄວາມສຸກ, ໃຫ້ຫຍັງຊື່ວ່າໃຫ້ດວງຕາ, ໃຫ້ອີ່ຫຍັງນໍຊື່ວ່າໃຫ້ທຸກສິ່ງທຸກຢ່າງ. ຂ້າພະບາດກາບທູນຖາມແລ້ວ ຂໍພະຜູ້ມີພະພາກເຈົ້າໄດ້ໂປດຕອບແດ່ທ້ອນຂ້ານ້ອຍ. ໄປຖາມຫັ້ນນະ ວ່າໃຫ້ອີ່ຫຍັງຈຶ່ງຊື່ວ່າໃຫ້ກຳລັງ, ໃຫ້ອີ່ຫຍັງຊື່ວ່າໃຫ້ວັນນະ, ໃຫ້ອີ່ຫຍັງຊື່ວ່າໃຫ້ຄວາມສຸກ, ໃຫ້ຫຍັງຊື່ວ່າໃຫ້ດວງຕາ, ໃຫ້ຫຍັງຊື່ວ່າໃຫ້ທຸກສິ່ງທຸກຢ່າງ. ພະຜູ້ມີພະພາກເຈົ້າໄດ້ສະດັບຖ້ອຍຄຳຂອງເທວະດາຕົນນັ້ນ ແລ້ວກໍໄດ້ຕອບເທວະດາຕົນນັ້ນວ່າ ເທວະດາເອີຍ, ບຸກຄົນໃຫ້ເຂົ້າຊື່ວ່າໃຫ້ກຳລັງ, ໃຫ້ຜ້າຜ່ອນທ່ອນສະບາຍຊື່ວ່າໃຫ້ວັນນະ, ບຸກຄົນຜູ້ໃຫ້ຍານ ຊື່ວ່າໃຫ້ຄວາມສຸກ ໃຫ້ຍານພາຫະນະນະ. ບຸກຄົນໃດກໍຕາມໄດ້ໃຫ້ປະທີບແສງສະຫວ່າງ ຊື່ວ່າໃຫ້ດວງຕາ. ແຕ່ບຸກຄົນໃດໄດ້ໃຫ້ທີ່ພັກ ຊື່ວ່າໃຫ້ທຸກສິ່ງທຸກຢ່າງ. ແຕ່ຜູ້ກ່າວພຮ່ຳສອນທຳຢູ່ ຊື່ວ່າໃຫ້ອະມະຕະທຳ. ພະພຸດທະເຈົ້າຕັດແບບນີ້. ພະອົງບອກວ່າໃຫ້ເຂົ້ານ້ຳນີ້ນະ ຊື່ວ່າໃຫ້ກຳລັງ. ຄົນເຮົານີ້ເນາະ ຄັນບໍ່ໄດ້ກິນເຂົ້າກິນນ້ຳ ກ້າມໃຫຍ່ໆ ເມື່ອຍບໍ່? ແມ່ນອອກມາ ໝົດກຳລັງໄດ້ບໍ່? ໄດ້. ເມື່ອໄດ້ບໍລິໂພກເຂົ້ານ້ຳເຂົ້າໄປ ກຳລັງມັນກໍມີຂຶ້ນໄດ້ ແມ່ນບໍ່? ພະອົງເລີຍບອກວ່າໃຫ້ເຂົ້ານ້ຳ ຊື່ວ່າໃຫ້ກຳລັງນັ້ນ. ໃຫ້ຜ້າຜ່ອນ ຊື່ວ່າໃຫ້ວັນນະ. ຄົນງາມປານໃດກະຢ່າ ຄັນບໍ່ມີເສື້ອຜ້າອາພອນນຸ່ງຫົ່ມເລີຍນີ້ ກໍດູບໍ່ງົດງາມແມ່ນບໍ່? ເບິ່ງບໍ່ງົດງາມແມ່ນບໍ່? ມີເຄື່ອງນຸ່ງຂອງຖືງາມໆໄປນຸ່ງ ໂອ້ຍ ງາມຂຶ້ນ. ຄົນຂີ້ຮ້າຍກໍຍັງງາມນະ ບາງເທື່ອເນາະ ແມ່ນບໍ່? ໃສ່ເຄື່ອງງາມໆ ຄົນຂີ້ຮ້າຍກໍຍັງເບິ່ງງາມຂຶ້ນ. ພະອົງເລີຍບອກວ່າໃຫ້ຜ້ານັ້ນແຫຼະ ຊື່ວ່າໃຫ້ວັນນະ. ໃຫ້ຍານພາຫະນະ ຊື່ວ່າໃຫ້ຄວາມສຸກ. ຄຳວ່າຍານນີ້ນະ ໃຫ້ເກີບກໍຊື່ວ່າໃຫ້ຍານ, ໃຫ້ຄັນຮົ່ມກໍຊື່ວ່າໃຫ້ຍານ, ເຮັດຖະໜົນຫົນທາງໃຫ້ໝູ່ໄດ້ທ່ຽວ ໃຫ້ຄົນອື່ນໄດ້ທ່ຽວກໍຊື່ວ່າໃຫ້ຍານ, ເຮັດສະພານເຮັດຂົວກໍຊື່ວ່າໃຫ້ຍານ. ບໍ່ຈຳເປັນຕ້ອງເວົ້າເຖິງລົດລາງພາຫະນະເລີຍ, ເອີ້ນວ່າໃຫ້ຍານທັງໝົດເນາະ. ຜູ້ໃຫ້ຍານຊື່ວ່າໃຫ້ຄວາມສຸກ. ຄົນເຮົານີ້ຄັນຍ່າງດຳເນີນໄປ ນີ້ ພະຄູບາອາຈານເພິ່ນໄປຍ່າງໄປ 90 ມື້ ທຸກບໍ່? ບໍ່ໄດ້ຖາມພວກເພິ່ນ ທຸກບໍ່ຄັນ? ທຸກ. ເປັນຫຍັງຈຶ່ງທຸກ? ຕ້ອງຕາກແດດຮ້ອນ ໄໝ້ ບາງຄົນຕີນແຕກແມ່ນບໍ່? ຢຽບໜາມ ຢຽບແກ້ວ ຢຽບເຫຼັກໄປນຳແຄມທາງ ເສດອັນລວດອອກມາຈາກຢາງຕີນລົດເຂົາຈະແຕກກັນເນາະ ສຽບເຂົ້າຕີນ ເຈັບ ທໍລະມານ ທຸກ. ຄັນໄດ້ຂຶ້ນລົດໄປຈະເປັນຈັ່ງໃດ? ສະບາຍ ມີຄວາມສຸກແມ່ນບໍ່? ສະນັ້ນນີ້ນະ ໃຫ້ຍານຈຶ່ງຊື່ວ່າໃຫ້ຄວາມສຸກເນາະ, ໃຫ້ຍານຊື່ວ່າໃຫ້ຄວາມສຸກ. ແຕ່ວ່າຜູ້ໃດກໍຕາມໄດ້ໃຫ້ທີ່ພັກພາອາໄສ ຊື່ວ່າໃຫ້ທຸກສິ່ງທຸກຢ່າງເລີຍ. ຜູ້ໃດໃຫ້ທີ່ພັກ ຊື່ວ່າໃຫ້ທັງກຳລັງ, ໃຫ້ທັງວັນນະ, ໃຫ້ທັງຄວາມສຸກເນາະ ແລະ ໃຫ້ທັງດວງຕານຳ. ອາດຕະມາເວົ້າເລີຍຂໍ້ໜຶ່ງ. ຂໍ້ໜຶ່ງອີກ ພະພຸດທະເຈົ້າບອກວ່າໃຫ້ປະທີບແສງສະຫວ່າງ ຊື່ວ່າໃຫ້ດວງຕາ. ຕາດີປານໃດກໍຕາມ ຄັນເຂົ້າໄປບ່ອນມືດໆ ເຫັນຮຸ່ງບໍ່? ບໍ່ເຫັນດອກ. ຄັນມີການຕາມປະທີບໂຄມໄຟຂຶ້ນມາ ເຫັນບໍ່? ເຫັນໄດ້. ເພິ່ນເລີຍບອກວ່າໃຫ້ປະທີບຊື່ວ່າໃຫ້ດວງຕາ, ແຕ່ໃຫ້ທີ່ພັກພາອາໄສ ຊື່ວ່າໃຫ້ທຸກສິ່ງທຸກຢ່າງເລີຍ, ຊື່ວ່າໃຫ້ທັງກຳລັງ, ທັງອາຍຸ, ທັງຄວາມສຸກ, ທັງດວງຕານຳເນາະ. ໃຫ້ທີ່ພັກພາອາໄສຈຶ່ງເປັນການໃຫ້ທີ່ປະເສີດກ່ອນສິ່ງອື່ນໆ. ແຕ່ວ່າຜູ້ກ່າວພຮ່ຳສອນທຳຢູ່ ຊື່ວ່າໃຫ້ອະມະຕະທຳ, ຊື່ວ່າໃຫ້ທຳມະເປັນທານ. ພະພຸດທະເຈົ້າບອກຈັ່ງຊີ້ວ່າ ສັບພະທານັງ ທຳມະທານັງ ຊິນາຕິ. ການໃຫ້ທຳມະເປັນທານ ຊະນະການໃຫ້ທັງປວງ. ໃຫ້ອີ່ຫຍັງຫຼວງຫຼາຍກໍຕາມ ກະຍັງບໍ່ເທົ່າທຳມະເດ້. ເປັນຫຍັງຈຶ່ງບອກຈັ່ງຊັ້ນ? ເພາະວ່າເຈົ້າໃຫ້ເຂົ້ານ້ຳສຳປາ ໃຫ້ທີ່ພັກພາອາໄສ ມັນເປັນປັດໄຈໃຫ້ເຈົ້າຕ້ອງເກີດເປັນເສດຖີ, ເກີດເປັນມະຫາລາຊາແມ່ນບໍ່? ເກີດເປັນເທວະດາ ດີບໍ່ແບບນີ້? ດີຫຼືບໍ່ດີ? ດີແລ້ວແຫຼະເນາະ. ດີແທ້ດີວ່າ ບໍ່ແມ່ນດີລ້າໆດອກ. ແຕ່ວ່າຍັງເຖົ້າບໍ່? ເຖົ້າເດ້ເນາະ. ຍັງເຈັບເປັນເອັນອຸ່ນບໍ່? ຍັງຕ້ອງຕາຍບໍ່? ຕາຍ. ແຕ່ການໃຫ້ທຳມະເປັນທານນະ ມັນບໍ່ເປັນປັດໄຈແບບນັ້ນ. ມັນເປັນປັດໄຈໃຫ້ບໍ່ເກີດ. ເມື່ອບໍ່ເກີດ ມັນກໍບໍ່ຕ້ອງມາມີຕາ, ບໍ່ຕ້ອງໄປເຫັນສິ່ງທີ່ຂ້ອຍບໍ່ມັກ, ບໍ່ຕ້ອງທຸກຍ້ອນຕາເນາະ. ບໍ່ມີຫູ, ບໍ່ຕ້ອງໄປຟັງສຽງທີ່ຂ້ອຍບໍ່ມັກ. ອັນດຽວນີ້ເຮົາໄປຟັງສຽງທີ່ເຮົາບໍ່ມັກຫັ້ນນະ ເຮົາກໍເລີຍທຸກ ແມ່ນບໍ່? ທຸກ ເຈົ້າເວົ້າໃຫ້ຂ້ອຍ, ຜູ້ນັ້ນດ່າຂ້ອຍ, ຜູ້ນັ້ນຮ້າຍຂ້ອຍ ກໍວ່າໄປ. ມັນກໍເລີຍທຸກແບບນີ້. ມັນກໍຕ້ອງທຸກເພາະຫູນີ້ເດ້. ຄັນບໍ່ເກີດ ມັນບໍ່ມີຫູ ມັນກໍບໍ່ຕ້ອງທຸກເພາະຫູ. ຄັນບໍ່ເກີດຂຶ້ນມາ ມັນກໍບໍ່ມີດັງ. ຂ້ອຍບໍ່ຕ້ອງໄປດົມກິ່ນທີ່ຂ້ອຍບໍ່ມັກຫັ້ນນະ. ບໍ່ຕ້ອງມີລີ້ນໃຫ້ຂ້ອຍໄປຊິມລົດຊາດທີ່ຂ້ອຍບໍ່ມັກ. ບໍ່ຕ້ອງມີຮ່າງກາຍໃຫ້ຂ້ອຍມາຮ້ອນ ມາໜາວ ມາຖືກຟັນ ຖືກຂ້າ ຖືກແທງ. ບໍ່ຕ້ອງມີ ບໍ່ຕ້ອງມີພະຍາດມາເກີດໃນຮ່າງກາຍຂ້ອຍອີກ ແມ່ນບໍ່? ບໍ່ຕ້ອງມີໃຈໃຫ້ຂ້ອຍມາທຸກ ຄິດນຳເລື່ອງນີ້ກໍທຸກ ຄິດນຳເລື່ອງນັ້ນກໍທຸກ ໃຈນີ້ບໍ່ຕ້ອງມີ. ມັນເລີຍຕ່າງກັນ. ເປັນຫຍັງພະພຸດທະເຈົ້າ ເວລາເພິ່ນສະແດງທຳ ເພິ່ນຈຶ່ງເນັ້ນໄປທີ່ພະນິບພານ? ແມ້ແຕ່ສາລະວັດກໍພາເວົ້າຕະຫຼອດ ນິບພານັງປະລະມັງສຸຂັງ ເພິ່ນວ່າ ນິບພານະປັດຈະໂຍໂຫຕຸ ນິບພານເປັນສຸກຢ່າງຍິ່ງເດີ ຂໍບຸນນີ້ຈົ່ງເປັນປັດໄຈແກ່ພະນິບພານເດີ. ແຕ່ບໍ່ຮູ້ຊ້ຳດອກວ່ານິບພານເປັນໃດ ບາງຄົນຫັ້ນນະເນາະ. ອາດຕະມາເຄີຍໄປຖາມເດ້ ໄປຈຳພັນສາຢູ່ບ້ານຈຸ້ມບ້ານແຈ້ງພຸ້ນນະ ແມ່ອອກເພິ່ນກໍມາຟັງທຳ ຈົບດີ ປານແມ່ອອກບ້ານທາງແບງພຸ້ນນະ ນັ່ງຟັງດີຂະໜາດໃດ. ເພິ່ນກໍເວົ້າແບບນິບພານະປັດຈະໂຍໂຫຕຸ ຕອນເພິ່ນຖວາຍທານ. ອາດຕະມາກໍເລີຍຖາມແມ່ຕູ້ ແມ່ຕູ້ກໍຢາກໄປນິບພານຢູ່ບໍ່ແມ່ຕູ້? ຢາກໄປ ຂະໜາດວ່າຊັ້ນ. ອາດຕະມາກໍຖາມຕໍ່ວ່າ ນິບພານເປັນຈັ່ງໃດ ຮູ້ແລ້ວບໍ່ລະ? ບໍ່ ບໍ່ຮູ້ວ່າຊັ້ນ. ຢາກຮູ້ບໍ່ ຊິເວົ້າສູ່ຟັງ. ຢາກຮູ້ຂະໜາດ. ນິບພານບໍ່ມີຕາເດີແມ່ຕູ້ເດີ ບໍ່ໄດ້ເຫັນລູກເຫັນເຕົ້າເລີຍເດ້ ບໍ່ໄດ້ເຫັນຜົວເລີຍເດ້. ກໍເລີຍ ຫູກໍບໍ່ມີເດ້ແມ່ຕູ້ ບໍ່ໄດ້ຟັງສຽງໃຜແລ້ວ ດັງກໍບໍ່ມີໃຫ້ດົມກິ່ນອີກແລ້ວ ລີ້ນກໍບໍ່ມີໃຫ້ມາກິນອີ່ຫຍັງແຊບໆອີກແລ້ວເດ້ ຮ່າງກາຍກໍບໍ່ມີໃຫ້ມາຖືກຕ້ອງຄວາມເຢັນ ຄວາມຮ້ອນ ຄວາມອ່ອນ ຄວາມແຂງແລ້ວ ແລະໃຈກໍບໍ່ມີໃຫ້ເຈົ້າໄປນຶກຄິດເຖິງສິ່ງຕ່າງໆແລ້ວເດ້. ຍັງຢາກໄປຢູ່ພະນິບພານນີ້? ບໍ່ ບໍ່ເອົາແລ້ວ ເພິ່ນວ່າ. ເຊົາ ຄັນເປັນນັ້ນ ຄັນນິບພານແນວນັ້ນນະ ເພິ່ນວ່າ. ຢ້ານບໍ່ໄດ້ເກີດ. ມີບໍ່ຄົນເກີດແລ້ວບໍ່ຕາຍ? ມີບໍ່? ບໍ່ມີດອກ. ເຈົ້າຢາກເກີດກໍເຈົ້າຢາກຕາຍ ແມ່ນຫຼືບໍ່ແມ່ນ? ຮະ? ແມ່ນ. ຄັນເຈົ້າຢາກເກີດແລະເຈົ້າຢາກຕາຍ ແຕ່ລະຫວ່າງເກີດກັບຕາຍເຈົ້າຕ້ອງແກ່ເດ້. ຖືກຫຼືບໍ່ຖືກ? ຕ້ອງເປັນໂລກມະເຮັງລົງໃນໂຕເຈົ້ານີ້ເດ້. ມັນບໍ່ໄດ້ເປັນຢູ່ຕົ້ນຊຳຊາເດ້ ໂລກມະເຮັງນີ້ ມັນເປັນຢູ່ໂຕເຈົ້ານີ້ເດ້. ໂລກຕັບມັນເປັນຢູ່ໃສ? ມັນເປັນຢູ່ຕັບເຈົ້ານີ້ເດ້. ກະເພາະມັນເປັນຢູ່ໃສ? ໂລກກະເພາະມັນເປັນຢູ່ກະເພາະເຈົ້ານີ້ ແມ່ນບໍ່? ໂລກແຂນໂລກຂາມັນເປັນຢູ່ແຂນຢູ່ຂາໂຕນີ້. ໂລກຫູໂລກຕາມັນເປັນຢູ່ນີ້ເບິດ ມັນບໍ່ໄດ້ຢູ່ບ່ອນອື່ນ. ເຈົ້າຕ້ອງຜິດຫວັງຊ້ຳຊອກເດ້. ຫວັງຢາກໄດ້ສິ່ງນີ້ ບໍ່ໄດ້ດັ່ງຫວັງ ເຈົ້າຕ້ອງທຸກເພາະຄວາມຜິດຫວັງເດ້. ຄັນເຈົ້າເກີດມາແລ້ວນີ້ນະ ສິ່ງໃດທີ່ເຈົ້າບໍ່ມັກ ເຈົ້າຕ້ອງພໍ້ເດ້. ສິ່ງໃດທີ່ເຈົ້າຮັກ ເຈົ້າຫວງ ເຈົ້າແຫນ ເຈົ້າຕ້ອງພັດພາກຈາກມັນເດ້. ເອົາຢູ່ບໍ່ລະແມ່ອອກ? ຫ້ວຍ ບໍ່ເອົາກໍປາດຖະໜານິບພານໃຫ້ຖືກເດ້ບັດນີ້ເດ້. ສະນັ້ນການໃຫ້ທຳມະເປັນທານຈຶ່ງເປັນປັດໄຈແກ່ພະນິບພານເນາະ. ບໍ່ໃຫ້ເອົາວຽນຕາຍວຽນເກີດ. ທ້າວພະຍາມະຫາກະສັດກໍຕ້ອງຕາຍເດ້. ລວຍລົ້ນຟ້າປານໃດກໍຕ້ອງຕາຍ. ມີຍົດສັກສູງສົ່ງປານໃດກໍຕ້ອງຕາຍ. ສຸຂະພາບພະລານາໄມສົມບູນປານໃດກໍຕ້ອງຕາຍ. ແມ້ເປັນເທວະດາເພິ່ນກໍຍັງຕ້ອງຕາຍຄືເກົ່າຢູ່. ແຕ່ຟັງທຳ ຄັນບັນລຸທຳແລ້ວບໍ່ຕາຍ. ພະພຸດທະເຈົ້າກໍເລີຍ ຄຳວ່າບໍ່ຕາຍໝາຍເຖິງບໍ່ມີການເກີດອີກ. ຕາຍຈາກອັດຕະພາບນີ້ແລ້ວກໍບໍ່ມີການເກີດອີກ ບໍ່ມີການຕາຍໃນອະນາຄົດເນາະ. ການໃຫ້ທຳມະເປັນທານຈຶ່ງຊະນະການໃຫ້ທັງປວງ. ແຕ່ບຸກຄົນໃດກໍຕາມ ເຖິງແມ່ນວ່າຕົວເອງບໍ່ໄດ້ສະແດງທຳເອງ ແຕ່ຈັດໃຫ້ມີການກ່າວທຳ ມີການຟັງທຳ ມີການສົນທະນາທຳ ບຸກຄົນນັ້ນກໍຊື່ວ່າໄດ້ໃຫ້ທຳມະເປັນທານນຳ. ເອົາ ຄັນບໍ່ມີເຈົ້າພາບນີ້ນະ ມື້ນີ້ພວກເຮົາຊິໄດ້ມານັ່ງຟັງທຳຢູ່ນີ້ບໍ່? ບໍ່ມີດອກ. ກໍຍ້ອນເຈົ້າພາບນັ້ນແຫຼະຈັດງານຂຶ້ນມາ ນິມົນຄູບາອາຈານມາເທດ ເຊື້ອເຊີນຄົນທັງຫຼາຍໃຫ້ມາຟັງທຳ. ສະນັ້ນມື້ນີ້ເຈົ້າພາບຈຶ່ງໄດ້ທັງອາມິສທານ ໄດ້ທັງທຳມະທານ. ເຮີ້ຍ ຄຸ້ມຄ່າຢູ່ເດ້ ອາດຕະມາວ່ານີ້ເນາະ. ບໍ່ໄດ້ເທດເອງກໍຊື່ວ່າໃຫ້ທຳມະເປັນທານນີ້ນະ ຄຸ້ມຄ່າຢູ່ດອກ. ເພາະສະນັ້ນເນາະ ເຮົາຈຶ່ງຊື່ວ່າໄດ້ເຮັດສິ່ງທີ່ປະເສີດແລ້ວ ໃຫ້ເຮົາພູມໃຈແບບນີ້. ບໍ່ຕ້ອງໄປສົນໃຈຜູ້ໃດຈະເວົ້າແບບໃດ ເວົ້າຈັ່ງໃດກໍຕາມແຫຼະ ບຸນມັນເກີດຂຶ້ນກັບເຮົາຜູ້ເຮັດເອງເນາະ. ມັນບໍ່ໄດ້ຢູ່ທີ່ຜູ້ອື່ນເວົ້າແນວໃດຫຼືແນວໜຶ່ງ ໄອ້ເລື່ອງບຸນເດ້. ເຖິງໝູ່ຈະວ່າເຮົາບໍ່ໄດ້ອີ່ຫຍັງເລີຍກໍຕາມ, ເຖິງໝູ່ຈະສາບຈະແຊ່ງກໍຕາມ, ແຕ່ບຸນມັນກໍຄືບຸນ, ບາບມັນກໍຄືບາບເດ້. ເຄີຍມີນາຍບ້ານຜູ້ໜຶ່ງ, ນາຍບ້ານຜູ້ນີ້ເພິ່ນກໍເຂົ້າໄປເຝົ້າພະພຸດທະເຈົ້າ, ຈື່ໃສ່ກັນເດີ. ນາຍບ້ານຜູ້ນີ້ນີ້ນະ ລາວກໍເລີຍຂີ້ຄຸຍໜ້ອຍໜຶ່ງ. ບໍ່ຮູ້ວ່າເຮົານີ້ຂີ້ຄຸຍກັນຈັກໜ້ອຍບໍ່ພວກເຮົາ? ພວກຈອມຂີ້ຄຸຍຈັກໜ້ອຍບໍ່? ນາຍບ້ານເພິ່ນຂີ້ຄຸຍຫັ້ນນະ, ຂີ້ຄຸຍກໍບໍ່ແມ່ນໃຫ້ຂີ້ຄຸຍໃຫ້ຕົວເອງດອກ, ຂີ້ຄຸຍໃຫ້ພວກຜູ້ເຖົ້າບ້ານຕົວເອງ. ເພິ່ນກໍໄປເວົ້າຕໍ່ໜ້າພະພຸດທະເຈົ້າເລີຍ, ຂ້າແຕ່ພະໂຄດົມຜູ້ຈະເລີນ. ເຂົາເອີ້ນພະພຸດທະເຈົ້າວ່າພະໂຄດົມ. ຜູ້ໃດເຂົາບໍ່ເຄົາລົບພຸດທະເຈົ້າ ເຂົາຈະເອີ້ນພຸດທະເຈົ້າວ່າພະໂຄດົມ. ເພາະວ່າຕະກູນເພິ່ນກໍຄືໂຄຕະມະ. ເພິ່ນກໍເລີຍເອີ້ນວ່າພະໂຄດົມ. ຢູ່ໃນບ້ານຂ້ານ້ອຍນີ້ນະ ພວກພາມຜູ້ເຖົ້າຜູ້ແກ່ຜູ້ລ່ວງການຜ່ານໄວນີ້ນະ ມີນ້ຳເຕົ້າຢູ່ໃນມື ຫ້ອຍພວງມາໄລສາຫຼ່າຍຢູ່. ເຂົາສາມາດໄປສວດ ໄປອ້ອນວອນ ໄປຮ້ອງຂໍ ເຮັດໃຫ້ຄົນທີ່ຕາຍແລ້ວໄປສະຫວັນໄດ້. ພະສະມະນະໂຄດົມເດ້ ເກັ່ງຄືພາມບ້ານຂ້ານ້ອຍບໍ່? ເຮັດໄດ້ບໍ່? ຄົນທີ່ເປັນແນວໃດກໍຕາມຕາຍແລ້ວ ຄັນພາມພວກນີ້ໄປສວດ ໄປອ້ອນ ໄປວອນ ໄປຮ້ອງ ໄປຂໍແລ້ວ ໄປສະຫວັນໝົດວ່າຊັ້ນ. ພະໂຄດົມເຮັດໄດ້ບໍ່? ໂອ້ ຄືຊິເກັ່ງເດ້ເນາະ ເບິ່ງຊົງນີ້ເນາະ. ບໍ່ຕ້ອງເຮັດບຸນເຮັດສິນຫຍັງແລ້ວພວກເຮົາ ຖ້າໃຫ້ພາມພວກນີ້ມາສວດເອົາ ແລ້ວໄປສະຫວັນ. ພະພຸດທະເຈົ້າກໍເລີຍຖາມຄືນ, ພາມເອີຍ ຂ້ອຍຊິຖາມເຈົ້າຢ່າງໜຶ່ງເດີ ເຈົ້າເຂົ້າໃຈແບບໃດໃຫ້ຕອບແບບນັ້ນເດີ ເພິ່ນວ່າ. ພໍ່ແມ່ອອກຕອບເດີ ລອງຕອບພະພຸດທະເຈົ້າເດີ. ພະພຸດທະເຈົ້າຖາມແບບນີ້ວ່າ ພາມ ເຈົ້າຈະເຂົ້າໃຈວ່າຈັ່ງໃດ? ມີຄົນເອົາຂີ້ຫີນກ້ອນໃຫຍ່ແທ່ງທຶບ ບໍ່ມີຮູ ບໍ່ມີຊ່ອງ ບໍ່ມີໂພງເລີຍ ໄປໂຍນລົງແມ່ນ້ຳ. ຂີ້ຫີນນັ້ນກໍຈົມລົງໄປພື້ນແມ່ນ້ຳ. ມີສະມະນະພາມບາງຈຳພວກ ໄປສວດ ໄປອ້ອນ ໄປວອນ ໄປຮ້ອງ ໄປຂໍວ່າ ຂໍກ້ອນຫີນຈົ່ງຟູຂຶ້ນມາເຖີດ, ຂໍກ້ອນຫີນນັ້ນຈົ່ງລອຍຂຶ້ນມາເທິງບົກເຖີດ. ພາມ ເຈົ້າຈະເຂົ້າໃຈວ່າຈັ່ງໃດ? ກ້ອນຫີນນັ້ນມັນຈະຟູຂຶ້ນ ຈະແລ່ນຂຶ້ນມາເທິງບົກບໍ່ ພາມເອີຍ? ຄັນສົມມຸດວ່າພະພຸດທະເຈົ້າຖາມເຮົາ ເຮົາຈະຕອບວ່າຈັ່ງໃດ? ຕອບໄດ້ບໍ່ພວກເຈົ້າ? ມັນຊິຂຶ້ນບໍ່? ໄປຊອກມາໃຫ້ເລີຍເດີ ອັນພາມມາສູດໃຫ້ຂີ້ຫີນຂຶ້ນມາ ຊິໃຫ້ສູດເອົາທອງຄຳຂຶ້ນມາໃຫ້ ໄທບ້ານນີ້ລວຍໝົດນີ້ເນາະ. ເປັນໄປບໍ່ໄດ້ດອກແມ່ນບໍ່? ພາມນັ້ນກໍບອກວ່າ ເປັນໄປບໍ່ໄດ້ຂ້ານ້ອຍ. ເປັນຫຍັງຈຶ່ງເປັນໄປບໍ່ໄດ້ພາມ? ເປັນຫຍັງຈຶ່ງເປັນໄປບໍ່ໄດ້ນາຍບ້ານເອີຍ? ເພາະຂີ້ຫີນມັນໜັກ ມັນກໍຕ້ອງຈົມ ມັນຈະຟູໄດ້ຈັ່ງໃດ? ລາວກໍຕອບຕາມຄວາມເປັນຈິງເນາະ. ພະພຸດທະເຈົ້າກໍເລີຍບອກວ່າ ພາມເອີຍ ສັນໃດກໍສັນນັ້ນແຫຼະ ບຸກຄົນບາງຄົນໃນໂລກນີ້ ມັກຂ້າສັດ, ມັກລັກຊັບ, ມັກປະພຶດຜິດໃນກາມ, ມັກເວົ້າຕົວະ, ມັກເວົ້າສໍ່ສຽດໃຫ້ຄົນອື່ນແຕກແຍກກັນ, ມັກເວົ້າຄຳເວົ້າຫຍາບຄາຍ, ຈິ້ມແທງຈິດໃຈຄົນອື່ນ, ມັກເວົ້າຄຳເວົ້າເພີ້ເຈີ້ເຫຼວໄຫຼໄຮ້ສາລະ. ຈິດໃຈຂອງເຂົາເຕັມໄປດ້ວຍຄວາມໂລບຢາກໄດ້ຂອງຄົນອື່ນມາເປັນຂອງຕົນ. ມີຈິດໃຈພະຍາບາດມາດຮ້າຍແຕ່ຄົນອື່ນຢູ່, ມີຄວາມເຫັນຜິດບໍ່ຖືກຕ້ອງຕາມທຳນອງຂອງທຳ. ຫຼັງຈາກແຕກກາຍທຳລາຍແລ້ວ, ເຂົາຍ່ອມເຂົ້າເຖິງອະບາຍທຸກຄະຕິວິນິບາດນະລົກ. ເຖິງແມ່ນວ່າສະມະນະພາມເຫຼົ່າໃດກໍຕາມຈະມາສວດອ້ອນວອນຮ້ອງຂໍຢູ່, ເຂົາກໍຕ້ອງຕົກນະລົກນັ້ນແຫຼະ. ຂໍ້ນັ້ນເພາະເຫດໃດ? ເພາະບາບອະກຸສົນຍ່ອມນຳບຸກຄົນໄປນະລົກ. ໂອ້ ສະແດງວ່າຜູ້ໃດທີ່ມາຍ້ອງຍໍສັນລະເສີນຄົນເຮັດບາບ ກໍໄປສະຫວັນບໍ່ໄດ້ເດ້ນີ້ເດ້. ອັນຊັ້ນພວກເຮົາຢ່າໄປຫຼົງເດ້, ເຮົາເຮັດບາບແລ້ວເຂົາຍ້ອງຍໍ ເຮົາຊິໄດ້ໄປສະຫວັນ. ຕ້ອງລະວັງຢູ່ເດ້ນີ້ກໍໄດ້ເນາະ. ມັນບໍ່ຢູ່ທີ່ຄົນເຂົາມາຍ້ອງຍໍເດ້, ມັນຢູ່ທີ່ວ່າສິ່ງທີ່ເຈົ້າເຮັດນັ້ນນະ ເປັນບຸນຫຼືເປັນບາບເທົ່ານັ້ນ. ຕົງກັນຂ້າມ ບາດນີ້ພະພຸດທະເຈົ້າກໍເລີຍຖາມຕໍ່ໄປວ່າ ພາມ ເຈົ້າຈະເຂົ້າໃຈວ່າຈັ່ງໃດ? ມີບຸລຸດຄົນໜຶ່ງ ເອົານ້ຳມັນ ເອົາເນີຍໃສ ໃສ່ລົງໄປໃນໝໍ້ດິນ, ເອົາກ້ອນຫີນນ້ອຍສີ່ຫ້າກ້ອນວາງລົງນຳໝໍ້ດິນນັ້ນ. ເຂົາຍ່າງລົງໄປສູ່ແມ່ນ້ຳ, ເອົາຄ້ອນທຸບໝໍ້ດິນນັ້ນ, ກ້ອນຫີນນ້ອຍໆນັ້ນກໍຈົມລົງພື້ນນ້ຳ. ນ້ຳມັນມັນກໍຟູຢູ່ເທິງໜ້ານ້ຳ, ເນີຍໃສມັນກໍຟູຢູ່ເທິງໜ້ານ້ຳ. ມີສະມະນະພາມບາງພວກມາສວດອ້ອນວອນຮ້ອງຂໍ, ມາວຽນຮອບອະທິຖານວ່າ ຂໍນ້ຳມັນນີ້ຈົ່ງຈົມລົງເຖີດ, ຂໍເນີຍໃສນີ້ຈົ່ງຈົມນ້ຳລົງເຖີດ. ພາມ ເຈົ້າຈະເຂົ້າໃຈວ່າຈັ່ງໃດ? ນ້ຳມັນ ແລະ ເນີຍໃສນັ້ນຈະຈົມນ້ຳບໍ່? ເຄີຍເຫັນບໍ່ ນ້ຳມັນຈົມນ້ຳແລ້ວ? ຮະ? ເຄີຍເຫັນຢູ່ບໍ່? ເປັນຫຍັງມັນບໍ່ຈົມ? ມັນເບົາ ແມ່ນບໍ່? ພາມກໍເລີຍບອກວ່າ ເປັນໄປບໍ່ໄດ້ເລີຍຂ້ານ້ອຍ. ຂໍ້ນັ້ນເພາະເຫດໃດ ນາຍບ້ານເອີຍ ພາມເອີຍ ເປັນຫຍັງມັນຈຶ່ງບໍ່ຈົມ? ເພາະວ່ານ້ຳມັນເປັນທຳມະຊາດທີ່ເບົາ, ມັນຍ່ອມຟູຢູ່ເທິງໜ້ານ້ຳ. ພະພຸດທະເຈົ້າກໍເລີຍບອກວ່າ ສັນໃດກໍສັນນັ້ນແຫຼະພາມ, ສັນໃດກໍສັນນັ້ນແຫຼະໃນບ້ານ. ບຸກຄົນຜູ້ບໍ່ຂ້າສັດ ບໍ່ລັກຊັບ ບໍ່ປະພຶດຜິດໃນກາມ ບໍ່ຕົວະ ບໍ່ສໍ້ສຽດ ບໍ່ເວົ້າຄຳຫຍາບ ບໍ່ເວົ້າເພີ້ເຈີ້ເຫຼວໄຫຼ ຈິດໃຈບໍ່ເພັ່ງເລັງຢາກໄດ້ຂອງຄົນອື່ນມາເປັນຂອງຕົນເລີຍ ບໍ່ພະຍາບາດມາດຮ້າຍໃຜ ມີແຕ່ຈິດໃຈໂອບເອື້ອອາລີກະລຸນາຕໍ່ຄົນອື່ນ ມີຄວາມເຫັນຕົງ ເຊື່ອໃນກຳໃນຜົນຂອງກຳຢູ່. ຫຼັງຈາກແຕກກາຍທຳລາຍແລ້ວ ເຂົາຍ່ອມເຂົ້າເຖິງສຸຄະຕິໂລກສະຫວັນ. ຂໍ້ນັ້ນເພາະເຫດໃດ? ເພາະກຸສົນເປັນທຳມະຊາດທີ່ເບົາ ມັນຍ່ອມນຳຄົນໄປສູ່ສຸຄະຕິໂລກສະຫວັນ. ເຖິງແມ່ນວ່າຄົນບາງຄົນໃນໂລກນີ້ຈະມາສາບແຊ່ງເຂົາ ຂໍບຸກຄົນນີ້ຈົ່ງຕົກນະລົກ ຂໍບຸກຄົນນີ້ຈົ່ງຕົກນະລົກເຖີດ ເຂົາກໍບໍ່ຕົກນະລົກຍ້ອນຫຍັງ? ເຂົາໄປສະຫວັນຍ້ອນຫຍັງ? ຍ້ອນບຸນຂອງເຂົາ. ຄັນຊັ້ນເຮົາກໍບໍ່ຕ້ອງໄປແຄຄຳເວົ້າຂອງຜູ້ໃດ ເວລາເຮົາເຮັດບຸນຫັ້ນນະ. ຜູ້ຄົນໃດຈະມາເວົ້າແບບໃດກໍຕາມແຕ່ແຫຼະ ແຕ່ບຸນມັນກໍຄືບຸນ ມັນນຳຄວາມສຸກມາໃຫ້ແນ່ນອນ ມັນພາເຂົ້າສູ່ສຸຄະຕິໂລກສະຫວັນແນ່ນອນເນາະ. ມີຢູ່ບໍ່ ຄົນມັກເວົ້າໃຫ້ໝູ່ນີ້ນະ ໝູ່ເຮັດບຸນຢູ່ບ້ານນີ້ນະ? ຮະ? ບ້ານທ່າໂພນສັນນີ້ນະ ອາດຕະມາວ່າໜ້າຈະມີຢູ່ເດ້ເນາະ. ເວີຍ ຢ່າໄປເທາະ ຢ່າເຮັດເທາະນີ້ນະ ແນວນີ້ແນວນັ້ນ. ໂອ້ຍ ຄົນແບບນີ້ກໍມີເດ້ໃນໂລກອັນນີ້ເດ້. ອາດຕະມາວ່າໜ້າຈະມີ ບ້ານໂນນຕ້ອງກໍຊິມີບໍ່ຈັກເນາະ ມີບໍ່? ໂນນຕ້ອງທາງແບງກໍມີຢູ່ບໍ່? ອາດຕະມາວ່າໜ້າຈະມີຢູ່ເດ້ ໜ້າຈະມີຢູ່. ບາງຄົນເຫັນໝູ່ເຮັດຄຸນງາມຄວາມດີບໍ່ໄດ້ ຢ່າເຮັດ ມັນຊິເປັນແນວນີ້ ມັນຊິເປັນແນວນັ້ນໃດ໋ ບາດນັ້ນເພິ່ນໄປເວົ້າໃຫ້ໝູ່ກ່ອນຫັ້ນນະ ຜິດຜີຜິດຫຍັງໄປໄດ໋ບາດນີ້. ໂອ້ ອາດຕະມາວ່າຄົນແບບນີ້ນີ້ ໜ້າຈະໄປສູ່ສຸຄະຕິບໍ່ໄດ້. ເຄີຍມີພະສູດຊຸດໜຶ່ງ ເທວະດາຄືກັນ ເທວະດາໄປຖາມພະພຸດທະເຈົ້າ ຂ້າແຕ່ພະອົງຜູ້ຈະເລີນ ບຸກຄົນບາງຄົນໃນໂລກນີ້ ເປັນຄົນຕະໜີຖີ່ໜຽວ ມັກໄດ້. ຂີ້ຖີ່ ບາງເທື່ອຂີ້ຖີ່ລ້າໆກໍມີເນາະ ອັນນີ້ຂີ້ຖີ່ມັກໄດ້ພ້ອມນີ້ນະ ຂີ້ຖີ່ແລ້ວມັກໄດ້ ດີແຕ່ວ່າຄົນອື່ນ ຂັດຂວາງການໃຫ້ທານຂອງຄົນອື່ນ ເພິ່ນວ່າ. ຂ້າແຕ່ພະອົງຜູ້ຈະເລີນ ຄະຕິຂອງຄົນເຫຼົ່ານີ້ຈະເປັນເຊັ່ນໃດ? ສຳປະລາຍະພົບຂອງເຂົາຈະເປັນເຊັ່ນໃດນໍ ຂ້ານ້ອຍ? ຂ້າພະບາດກາບທູນຖາມແລ້ວ ຂໍພະອົງໄດ້ໂປດບອກແກ່ຂ້າພະບາດແດ່. ຢາກຮູ້ເດ້ ຄົນແນວນີ້ຊິໄປໃສນໍ ຂ້ານ້ອຍເນາະ? ເຂົາຊິໄປນະລົກບໍ່ ຫຼືຈະໄປສະຫວັນ? ເພິ່ນຖາມຫັ້ນນະ. ພະຜູ້ມີພະພາກເຈົ້າກໍເລີຍຕັດວ່າ ເທວະດາເອີຍ, ບຸກຄົນບາງຄົນໃນໂລກນີ້ ເປັນຄົນຕະໜີຖີ່ໜຽວ ມັກໄດ້ ດີແຕ່ວ່າຄົນອື່ນ ເວົ້າຄົນອື່ນເປັນຄົນປະເພດນີ້ເນາະ ແລະ ມັກຂັດຂວາງການໃຫ້ທານຂອງຄົນອື່ນ ແລະ ຍັງບໍ່ພໍ ຂັດຂວາງການໃຫ້ທານຄົນອື່ນພ້ອມ. ຫຼັງຈາກແຕກກາຍທຳລາຍແລ້ວ ເຂົາຍ່ອມເຂົ້າເຖິງຍົມມະໂລກ ຫຼື ນະລົກ. ຍົມມະໂລກກໍຄືເປດ ຕາຍແລ້ວຍ່ອມໄປເກີດເປັນເປດ ຫຼື ເຂົ້າເຖິງນະລົກ. ຫາກເຂົາມາເກີດເປັນມະນຸດ ເຂົາຍ່ອມເປັນຜູ້ທີ່ລຳບາກ ຫາອາຫານໄດ້ຍາກ ຫາຜ້າຜ່ອນຊ່ອນສະໄບໄດ້ຍາກ. ເຂົາຕ້ອງການສິ່ງໃດໆກໍຕາມຈາກບຸກຄົນອື່ນ ຍ່ອມໄດ້ໂດຍຍາກ. ເຄີຍເປັນບໍ່ພວກເຮົາ? ຢາກໄດ້ຂອງຈາກໝູ່ ໂອ້ຍ ຍາກແທ້ຍາກວ່າ ກ່ອນຈະໃຫ້ໄດ້ອັນແຕ່ລະຢ່າງຫັ້ນນະ ເຄີຍເປັນບໍ່? ກໍຍ້ອນນີ້ແຫຼະ ພວກເຮົາມາຂັດຂວາງຄົນອື່ນນີ້ເດີ. ແລະ ຄະຕິຂອງເຂົາຫຼັງຈາກຕາຍໄປແລ້ວ ຍ່ອມເຂົ້າເຖິງທຸກຄະຕິອີກ. ຄຸ້ມບໍ່ລະເນ່ຍ? ເງິນກໍເງິນໝູ່ໃຫ້ທານ ກໍຍັງໄປຂັດຂວາງໝູ່ຢູ່. ບາງທີມັນມາໃນຮູບແບບຂອງສາມີພັນລະຍາກໍມີເດ້ ອັນຜູ້ຂັດຂວາງກັນນີ້. ບາງເທື່ອມາໃນຮູບແບບຂອງພໍ່ແມ່ລູກ, ບາງເທື່ອມາໃນຮູບແບບເພື່ອນມິດສະຫາຍ, ບາງເທື່ອມາໃນຮູບແບບຂອງກັນລະຍານະມິດນີ້ເດ້. ບາງທີເມຍຢາກເຮັດບຸນໃຫ້ທານ ຜົວຫ້າມ, ບາງທີຜົວຢາກເຮັດ ເມຍຫ້າມ, ເຫັນບໍ່? ບາງທີພໍ່ແມ່ຢາກເຮັດ ລູກຫ້າມ, ລູກຢາກເຮັດ ພໍ່ແມ່ຫ້າມ, ເພື່ອນມິດສະຫາຍຢາກເຮັດກໍຫ້າມກັນ. ບາງຄົນກັນລະຍານະມິດກັນນີ້ແຫຼະ ເພິ່ນວ່າ ໝູ່ຢາກຈະເຮັດບຸນ ຕົວເອງໄປຫ້າມໄປປາມ ມາແບບນີ້ກໍມີ. ລະວັງເດີ ລະວັງເດີ. ຄັນຊັ້ນພວກເຮົາຕ້ອງສົ່ງເສີມ ດີແລ້ວ ດີແລ້ວ ອະນຸໂມທະນາບຸນນຳ. ຢ່າງໜ້ອຍໆຕ້ອງເວົ້າແບບນີ້ເນາະ ຕ້ອງຄິດແບບນີ້. ແລ້ວກໍ ໂອ້ ຂ້ອຍຂໍຮ່ວມນຳເດີ ມີເລັກມີໜ້ອຍຕາມກຳລັງ ສາທຸນຳເຈົ້າເດີ ເຈົ້າເປັນຕົ້ນບຸນເນາະ. ໃຫ້ເວົ້າຈັ່ງຊີ້ເດ້ ບໍ່ແມ່ນໄດ້ຢ້ານລື່ນ ຢ້ານແຕ່ໝູ່ລື່ນນີ້ ອັນນີ້ບໍ່ໄດ້ເດ້. ບໍ່ຄັກເດີ ຈື່ໄວ້ເດີນີ້ເດີ. ຜູ້ໃດມັກເປັນແບບນີ້ ຜົວມັກຫ້າມເມຍກໍລະວັງ. ເມຍມັກຫ້າມຜົວກໍລະວັງຄືກັນ, ພໍ່ແມ່ມັກຫ້າມລູກກໍລະວັງ, ລູກມັກຫ້າມພໍ່ແມ່ກໍລະວັງ. ຍົມມະໂລກເດ້ ນະລົກເດ້ເນາະ. ໄທບ້ານທ່າບົກ ຕ້ອງລະວັງເດີ ລະວັງເດີ ຢ່າໝັ່ນຂວາງໝູ່ຫຼາຍເດີ ເຮັດບຸນຫັ້ນນະ. ສົ່ງເສີມເນາະ ຕ້ອງສົ່ງເສີມໝູ່ໃຫ້ໄດ້ເຮັດບຸນ. ເຮົາຕ້ອງເປັນຜູ້ສົ່ງເສີມ. ແຕ່ວ່າໄອ້ຄວາມຂີ້ຖີ່ນີ້ນະ ບາງເທື່ອມັນບໍ່ໄດ້ຂີ້ຖີ່ແຕ່ຂອງຕົວເອງເດ້ ມັນຂີ້ຖີ່ຮອດຂອງທີ່ເປັນສາທາລະນະພຸ້ນນະເນາະ. ມັນຂີ້ຖີ່ຮອດຂອງທີ່ເປັນຂອງສາທາລະນະ ທັງໆທີ່ຜູ້ໃດກໍໄປໃຊ້ສອຍໄປບໍລິໂພກໄດ້ນະສິ່ງນີ້ ແຕ່ວ່າມັນຂີ້ຖີ່ໄດ້ນະ ຄົນເຮົານີ້ນະ ມັນເປັນແບບນັ້ນແຫຼະເນາະ ມັນເປັນແບບນັ້ນເດ້. ຄົນທີ່ມັກຂີ້ຖີ່ຍ່ອມບໍ່ສາມາດໃຫ້ໄດ້ ແລະ ມັກຂັດຂວາງຄົນອື່ນພ້ອມ. ໃຫ້ເຕືອນຕົວເອງຢູ່ສະເໝີວ່າເຈົ້າຈະລຳບາກເດີ ເຈົ້າຈະລຳບາກ ໃນອະນາຄົດຈະລຳບາກ. ອັນຊັ້ນມື້ນີ້ຄອບຄົວຂອງພໍ່ໂນດແມ່ອອກ ບົວໄຊ ເປັນຕົ້ນນະເນາະ ກະຊື່ວ່າໄດ້ສະຫຼະຄວາມຂີ້ຖີ່. ຄັນບໍ່ສະຫຼະຄວາມຂີ້ຖີ່ນີ້ມັນເຮັດບໍ່ໄດ້ເດ້ນີ້ນະ. ໄດ້ສະຫຼະຄວາມຂີ້ຖີ່ອອກໄປແລ້ວ ຈຶ່ງມອບສິ່ງເຫຼົ່ານີ້ໃຫ້ແກ່ພະເຈົ້າພະສົງ ໂດຍເປັນການບູຊາພະພຸດ ພະທຳ ພະສົງ. ເຮັດກຸສົນນັ້ນແຫຼະໃຫ້ເກີດຂຶ້ນໃນໃຈຂອງຕົວເອງ ແລະ ບໍ່ແມ່ນແຕ່ເທົ່ານັ້ນ ຍັງໄດ້ຊັກຊວນອວນຕ້ານເພື່ອນມິດສະຫາຍ ຄົນຮູ້ຈັກມັກຄຸ້ນໃຫ້ໄດ້ມາເຮັດບຸນກຸສົນນຳ. ອາດຕະມາເລີຍມັກເວົ້າແບບນີ້ເດ້ ຄົນເຮົານີ້ນະ ມີຢູ່ສອງປະເພດ. ພະພຸດທະເຈົ້າບອກວ່າບັນດິດນີ້ນະກໍມີ ບັນດິດຍິ່ງກວ່າບັນດິດກໍມີ. ບັນດິດເປັນແນວໃດ? ບັນດິດກໍຄືຜູ້ມີປົກກະຕິເຮັດກຸສົນຄຸນງາມຄວາມດີ ດ້ວຍກາຍ ດ້ວຍວາຈາ ດ້ວຍໃຈ. ແຕ່ບັນດິດຍິ່ງກວ່າບັນດິດນີ້ລະ ຕົວເອງເຮັດກຸສົນຄຸນງາມຄວາມດີດ້ວຍກາຍ ດ້ວຍວາຈາ ດ້ວຍໃຈແລ້ວ ຍັງຊັກຊວນຄົນອື່ນໃຫ້ໄດ້ເຮັດເໝືອນກັນກັບຕົນ. ນີ້ເອີ້ນວ່າບັນດິດຍິ່ງກວ່າບັນດິດ. ເຮົາກໍຄືກັນ ຖາມວ່າເຮົາເຮັດແຕ່ເຮົາໄດ້ບໍ່ລະ? ກໍໄດ້ຫັ້ນແຫຼະ ແຕ່ວ່າຢາກໃຫ້ຄົນອື່ນໄດ້ບຸນນຳ ເຮົາກໍເລີຍຊື່ວ່າເປັນບັນດິດຍິ່ງກວ່າບັນດິດ ໄດ້ຊັກຊວນອວນຕ້ານເພື່ອນພ້ອງນ້ອງພີ່ ລຸງປ້ານ້າອາ ເພື່ອນມິດສະຫາຍໝົດທຸກຜູ້ທຸກຄົນ ໄດ້ມາຮ່ວມກັນຈະເລີນກຸສົນຄຸນງາມຄວາມດີ. ຕ້ອງມີບຸກຄົນແບບນີ້ໄດ໋ ຕ້ອງມີບຸກຄົນຜູ້ກ້າ ກ້າເສຍສະຫຼະກ່ອນ ກ້າຄິດ ກ້າເວົ້າ ກ້າເຮັດ ກ້າເສຍສະຫຼະ. ຫຼາຍໆຄົນຈຶ່ງມີໂອກາດມານັ່ງຢູ່ແບບນີ້. ຄັນບໍ່ມີຄອບຄົວເພິ່ນກະ ພວກເຮົານີ້ອາດຈະບໍ່ໄດ້ມານັ່ງຈະເລີນກຸສົນຢູ່ແບບນີ້ເດ້ນີ້ເນາະ. ກໍອະນຸໂມທະນານຳເດີ ອະນຸໂມທະນາບຸນນຳ. ຂໍໃຫ້ບຸນນີ້ເປັນປັດໄຈໃຫ້ຈົ່ງປະສົບພົບເຈີແຕ່ຄວາມສຸກ ຄວາມຈະເລີນຍິ່ງໆຂຶ້ນໄປເດີ. ກໍຈະກ່າວທຳມະພໍສົມຄວນ ແຕ່ວ່າຢາກໃຫ້ສົນທະນາ ຍາດໂຍມມີບັນຫາທຳມະຂໍ້ໃດ ຢາກຈະສົນທະນາກໍຈະໄດ້ສອບຖາມ ໃຫ້ຖາມໄດ້ເດີ ໃຫ້ຖາມໄດ້. ມີຄວາມສົງໄສວ່າອັນໃດເປັນບຸນເປັນບາບ ເຮັດແບບໃດເປັນບຸນ ເຮັດແບບໃດບໍ່ເປັນບຸນ ກໍສາມາດຖາມໄດ້ເນາະ. ບໍ່ລັ່ນກໍໄດ້ດອກ ບໍ່ເປັນຫຍັງ ຍັງບໍ່ທັນຈົບເທື່ອ. ໃຫ້ຖາມຢູ່ ບໍ່ໄດ້ບຸນຍ້ອນຂ້ອງຫັ້ນເດ້ ມັນໄດ້ບຸນຍ້ອນເຮົາສົນທະນາທຳຟັງທຳ. ເອົາ ມີບໍ່? ມີຜູ້ໃດຢາກຖາມບັນຫາອີ່ຫຍັງບໍ່? ມີໄມຢູ່ນີ້ເດີ. ມີບໍ່? ເອົາໄມໄປເພິ່ນ ເປີດໄມ. ມັນເບົາໂພດຕົວນັ້ນ ເອົາຕົວນີ້ຊະ ສຽງເບົາ ບໍ່ໄດ້ຍິນ. ຮັລໂຫຼ ອັນນີ້ກໍຊິຂໍອະນຸຍາດນັ່ງທາງເຮົາ ໄດ້ສອງຂໍ້ ຂໍ້ທີໜຶ່ງ ແມ່ນຂ້ານ້ອຍຫັ້ນຕິດຕາມອາຈານມາແຕ່ໃສ ຂ້ານ້ອຍປານວ່າຢາເສບຕິດ ຂໍ້ທີໜຶ່ງ ບໍ່ໄດ້ຟັງມື້ໜຶ່ງຢູ່ບໍ່ໄດ້ ທັງເວັນທັງຄືນ. ເປັນຍ້ອນຫຍັງ? ເມື່ອຄືນນະ ຂ້ານ້ອຍກໍໄຫວ້ພະ ໄຫວ້ພະຈົບແລ້ວກໍສະມາທິ ສະມາທິຈົບແລ້ວກໍຟັງອາຈານຕໍ່. ຈົນນອນຟັງສະມາທິຈົນຫຼັບຕາ ຈົນຫຼັບຕາ ຮູ້ເມື່ອຂຶ້ນມາມອດ ບໍ່ໄດ້ຍິນສຽງອາຈານກໍເປີດຕໍ່ອີກ ບໍ່ໄດ້ຍິນສຽງອາຈານກໍເປີດຕໍ່ອີກ. ຂ້ານ້ອຍຖາມອາຈານວ່າ ມັນຊິເປັນຈັ່ງໃດ ຂ້ານ້ອຍເຮັດຈັ່ງຊີ້ນະ ມັນຊິເປັນບຸນຫຼືເປັນບາບ? ກໍເລີຍບອກໃຫ້ອາຈານບັນຍາຍເວົ້າໃຫ້ຂ້ານ້ອຍຟັງແດ່. ແລ້ວຂໍ້ສອງ ຂໍ້ສອງກໍການຕັກບາດຫັ້ນນະ ຕັກບາດນີ້ກໍແມ່ນວ່າຢູ່ນຳບ້ານຫັ້ນແຫຼະ ຕັກບາດແປວ່າຜູ້ບາງຄົນກໍວ່າຈົ່ງໄວ້ນະ ຈົ່ງເຂົ້າບໍ່ ຈົ່ງອາຫານຂອງໄປທານນະໄວ້ ແຕ່ວ່າບໍ່ທານເບິດທານສ້ຽງ ຈົ່ງໄວ້ ມັນຄ່ອຍກິນບໍ່ບົກຈົກບໍ່ລົງ. ຜູ້ບາງຄົນກໍທານເບິດຫັ້ນນະ ໃຫ້ອາຈານບັນຍາຍໂຕນີ້ໃຫ້ຊາວໂລກຟັງເລີຍກັນນະ. ໂຕນີ້ແຫຼະກັນນະ ສາທຸ. ສາທຸ ສາທຸ. ໂອ້ ສະແດງວ່າເພິ່ນເປັນ FC ວັດປ່ານາຂາມເດ້ເນາະ. ຟັງເບິ່ງນີ້ຄືຈັ່ງເປັນຢານອນຫຼັບນີ້ແຫຼະ ອາດຕະມາວ່າ ຟັງທຳນີ້ນະ. ກະດີເນາະ ຖ້າຫາກເຮົາຍິນດີພໍໃຈໃນການຟັງທຳກໍຖືວ່າດີ. ຖ້າຫາກວ່າຟັງແລ້ວມັນໃຈມັນສະຫງົບໄດ້ ໄດ້ກໍຖືວ່າສຳເລັດປະໂຫຍດແລ້ວ ສຳເລັດປະໂຫຍດ. ແຕ່ວ່າຟັງຈົນຫຼັບກໍເປັນທຳມະດາແຫຼະ ຮ່າງກາຍມັນອິດເມື່ອຍມັນກໍຕ້ອງຫຼັບ ຈະຟັງຫຼືບໍ່ຟັງມັນກໍຫຼັບ ແມ່ນບໍ່? ຄັນຮ່າງກາຍມັນອິດເມື່ອຍມາຄືກັນ ເຮົານັ່ງຟັງແລ້ວ ເວລາເຮົາຟັງໄປ ຟັງໄປ ໃຈມັນກໍສະຫງົບໄປນຳ ພວກກິເລດ ຄວາມຟຸ້ງສ້ານລຳຄານມັນກໍຫາຍ. ຄັນບໍ່ມີຄວາມຟຸ້ງສ້ານລຳຄານ ຫຼັບກໍຫຼັບງ່າຍ ແມ່ນບໍ່? ຄັນເຮົາຄິດຫຼາຍນີ້ນອນຫຼັບງ່າຍບໍ່? ໂອ້ ຍາກເນາະ. ກໍຖືວ່າດີ ຖືວ່າດີແລ້ວແຫຼະເນາະ. ກະເສບທຳມະເອົາໄວ້ ຖືວ່າເປັນສິ່ງທີ່ດີ ໃຫ້ເຮັດເລື້ອຍໆເດີ ເຮັດໄປເລື້ອຍໆ. ອາຈານໄປທາງໃດກໍມາຕິດຕາມ. ສາທຸ. ອາຈານວ່າຫຍັງກໍຕາມ ຕາມພະອານົນເຈົ້າ. ເອົາ ສ່ວນເລື່ອງວ່າ ເວລາທີ່ເຮົາຕັກບາດຢາດນ້ຳ ຜູ້ລາງຄົນກໍອາດຈະເຂົ້າໃຈວ່າ ບໍ່ຕ້ອງໃສ່ໝົດດອກໃສ່ບາດຫັ້ນນະ ຄັນໃສ່ບໍ່ໝົດຈັ່ງກິນບໍ່ຈົກ ກິນບໍ່ຫຍັງເກາະ ກິນບໍ່ບົກຈົກບໍ່ລົງ. ກໍຕ້ອງທຳຄວາມເຂົ້າໃຈແບບນີ້ວ່າ ການໃສ່ບາດໃສ່ເຮັດອີ່ຫຍັງ? ໃສ່ໃຫ້ກິນບໍ່ບົກຈົກບໍ່ລົງ ຫຼືວ່າໃສ່ໃຫ້ເປັນບຸນ? ບຸນນີ້ຄວນເອົາຫຼາຍຫຼືເອົາໜ້ອຍ? ຄວນເອົາຫຼາຍເນາະ. ເວລາເຮັດອີ່ຫຍັງກໍຕາມເດີ ຍາດໂຍມເດີ ເວລາເຮົາເຮັດຫັ້ນນະ ຄືອາດຕະມາເວົ້າໃຫ້ຟັງມື້ກີ້ນີ້ແຫຼະ ເວລາໃຫ້ທານນະ ບໍ່ໄດ້ຢູ່ທີ່ເຂົ້າຂອງເດ້ ບໍ່ໄດ້ຢູ່ທີ່ວັດຖຸເຂົ້າຂອງ. ຄວາມຈິງແລ້ວມັນຢູ່ທີ່ເຈດຕະນາໃນການໃຫ້. ອາດຕະມາເລີຍເວົ້າເລື້ອຍໆວ່າທານນີ້ນະ ມັນບໍ່ແມ່ນກອງນີ້ເດ້ ທານນີ້ນະ ທານບໍ່ແມ່ນຂີ້ດິນນີ້ ແຕ່ທານຄືເຈດຕະນາໃນການສະຫຼະ ແມ່ນບໍ່? ຄັນທານຄືຂີ້ດິນນີ້ ຂີ້ດິນມັນກໍເປັນທານຢູ່ຂອງມັນຢູ່ຕະຫຼອດລະຕິບໍ? ຍັງບໍ່ແມ່ນເດ້. ຕໍ່ເມື່ອມີໃຈຢາກຈະສະຫຼະອອກໄປ ໃຫ້ແກ່ຜູ້ມີຄຸນ ມີພະພຸດທະເຈົ້າ ພະທຳ ພະສົງ ເປັນຕົ້ນ ຈັ່ງຄ່ອຍເອີ້ນວ່າທານ. ກອງນີ້ຄືກັນ ຖ້າເຮົາຍັງບໍ່ທັນມີເຈດຕະນາໃນການສະຫຼະ ມັນກໍຍັງບໍ່ເອີ້ນວ່າທານເທື່ອ ມັນກໍຍັງເປັນກອງຢູ່ຫັ້ນແຫຼະ ແມ່ນບໍ່? ມັນກໍຍັງເປັນກອງນັ້ນ. ເມື່ອເຮົາມີເຈດຕະນາສະຫຼະແລ້ວ ຈຶ່ງເອີ້ນວ່າທານເກີດຂຶ້ນແລ້ວ. ແລະ ທານທີ່ບໍລິບູນທີ່ສຸດ ອາດຕະມາເວົ້າແລ້ວມື້ກີ້ນີ້ ຕ້ອງເກີດຈາກເຮົາເອງນີ້ຄື ໜຶ່ງ ກ່ອນໃຫ້ໃຈດີ, ສອງ ກຳລັງໃຫ້ໃຈຜ່ອງໃສ, ສາມ ໃຫ້ໄປແລ້ວເກີດຄວາມປลื้ມປີຕິຍິນດີ. ຄັນສາມການນີ້ຄົບສົມບູນ ຊື່ວ່າໄດ້ອານິສົງຫຼາຍ. ຄົນທີ່ມີອານິສົງຫຼາຍ ເຮັດບຸນໄວ້ດີ ອານິສົງຫຼາຍ ເວລາມັນສົ່ງຜົນ ກິນບໍ່ລົກ ກິນບໍ່ບົກ ຈົກບໍ່ລົງເນາະ. ຄັນຄົນບຸນໜ້ອຍນີ້ລະ ມັນກໍບໍ່ຄືແບບນັ້ນແມ່ນບໍ່? ຄັນຊັ້ນນະ ເວລາເຮົາເຮັດອີ່ຫຍັງກໍຕາມເນາະ ຫາກວ່າເຮົາສາມາດສະຫຼະໄດ້ເບິດ ແລ້ວແມ່ນດີ. ສາມາດສະຫຼະໄດ້ເບິດ. ພະພຸດທະເຈົ້າເວລາເພິ່ນເຮັດຫຍັງ ເພິ່ນໃສ່ໃຈໄປນີ້ເດ້. ຕອນເພິ່ນສັ່ງສົມບາລະມີ ຕອນຫຼັງຈາກທີ່ພະອົງຖືກພະພຸດທະເຈົ້າພະນາມວ່າທີປັງກອນ ພະຍາກອນແລ້ວວ່າຈະໄດ້ເປັນພະພຸດທະເຈົ້າໃນອະນາຄົດ, ພະອົງກໍມາພິຈາລະນາພຸດທະກາລະກະທຳ ຄືບາລະມີທັງ 10 ປະການ, ມາພິຈາລະນາວ່າ ແມ່ນຫຍັງເນາະທີ່ພະພຸດທະເຈົ້າທັງຫຼາຍສັ່ງສົມກ່ອນໝູ່ເລີຍ? ມາພິຈາລະນາເຫັນທານ, ທານະບາລະມີນີ້ແຫຼະເປັນຂໍ້ແລກທີ່ພະພຸດທະເຈົ້າທຸກພະອົງຕ້ອງສັ່ງສົມ. ພ ະອົງຕັ້ງຈິດແບບນີ້ ສຸເມທະເອີຍ ເພິ່ນເຕືອນຕົວເອງຫັ້ນນະ ຕອນນັ້ນເພິ່ນເປັນສຸເມທະດາບົດ ເພິ່ນຊື່ວ່າສຸເມດ ເພິ່ນກໍເລີຍເຕືອນຕົວເອງວ່າ ສຸເມດເອີຍ ຫາກເຈົ້າຢາກຈະເປັນພະພຸດທະເຈົ້າແລ້ວ ເຈົ້າຈົ່ງໃຫ້ທານ ຈົ່ງເຮັດທານະປາລະມີໃຫ້ບໍລິບູນ ເໝືອນຢ່າງວ່າ ຂອງທີ່ບຸກຄົນໃສ່ໄວ້ໃນພາຊະນະ ນ້ຳກໍຕາມ ອີ່ຫຍັງກໍຕາມ ໃສ່ໃນພາຊະນະແລ້ວ ໃສ່ໃນໝໍ້ແລ້ວນະ ຂວ້ຳລົງແລ້ວຍ່ອມບໍ່ເຫຼືອແມ້ສັນໃດ ເຈົ້າຈົ່ງໃຫ້ທານເໝືອນໝໍ້ຂວ້ຳ. ເມື່ອເຈົ້າເຖິງທີ່ສຸດຂອງທານະປາລະມີແລ້ວ ເຈົ້າຈະບັນລຸອະນຸດຕະລະສຳມາສຳໂພທິຍານໃນໂລກ. ເວລາເພິ່ນເຮັດຫຍັງ ເພິ່ນຈະເຮັດແບບບໍ່ໃຫ້ເຫຼືອ ແມ່ນບໍ່? ເຮັດແບບບໍ່ໃຫ້ເຫຼືອ. ພວກເຮົານີ້ນະ ເຂົ້າສອງສາມຄຳໜຶ່ງໃສ່ກະຕິບໄປກໍຍັງໃຫ້ເຫຼືອມາ ເຫັນບໍ່? ຄິດວ່າໄອ້ເຫຼືອລະຊິກິນບໍ່ບົກຈົກບໍ່ລົງ ມັນບໍ່ແມ່ນ. ຜູ້ທີ່ກິນບໍ່ບົກຈົກບໍ່ລົງ ຄືຜູ້ທີ່ເຂົາໄດ້ບຸນຫຼາຍ ມີບຸນຫຼາຍ ບໍ່ແມ່ນເຫຼືອເຂົ້າມາເດີ ແມ່ອອກສຸດເດີ. ບໍ່ແມ່ນວ່າໄປໃສ່ບາດເຫຼືອເຂົ້າມາແລ້ວວ່າໄດ້ບຸນຫຼາຍ ບໍ່ແມ່ນ. ບາງຄົນຍໍໃສ່ເກົ້າເທົ້າໃສ່ຫົວ ຂ້າພະເຈົ້າຂໍຖວາຍແກ່ສົງ ສັງຄັດສະເທມະ ເອົາເມືອເຮືອນເສີຍ ເອົາຂອງສົງເມືອເດ້ຫັ້ນນະ ແມ່ນບໍ່? ຖວາຍແລ້ວ ສັງຄັດສະເທມະແລ້ວເນາະ ຍັງເອົາເມືອເຮືອນຢູ່ ບໍ່ໄດ້ນັ້ນນະ. ຖວາຍແລ້ວກໍຖວາຍໝົດ ຖວາຍເບິດແລ້ວນະ ຍົກຂຶ້ນໃສ່ເກົ້າເທົ້າໃສ່ຫົວ ຈົບດີ ຊິເປັນໜີ້ສົງສົມບູນສັກເດ້ນີ້ນະ. ສັງຄັດສະເທມະ ເພິ່ນວ່າ ຂໍຖວາຍແກ່ພະສົງ ເຫຼືອເມືອເຮືອນເສີຍ. ລະວັງເດີ ອັນນີ້ເດີ ເອົາຂອງສົງເມືອເດ້ນີ້ ໃຫ້ໝົດເດີ ບັດນີ້ເດີ ໃຫ້ໂລດ. ບໍ່ຕ້ອງຄິດແບບວ່າເຫຼືອແລ້ວກິນບໍ່ບົກຈົກບໍ່ລົງ ບໍ່ກ່ຽວກັບເຫຼືອ ມັນກ່ຽວກັບວ່າບຸນເກີດຂຶ້ນຫຼາຍສ່ຳໃດຫັ້ນຕ່າງຫາກເນາະ. ເຂົ້າໃຈເນາະ? ມີອັນອື່ນອີກບໍ່? ມີຜູ້ໃດຢາກຖາມຍົກມືຂຶ້ນເດີ ເພິ່ນຊິເອົາໄມຍື່ນໃຫ້. ເອົານີ້ ເອົາໄມມາພີ້ເດ້ ທີ່ທາງໜ້ານີ້ ທາງໜ້າກອງ ຍື່ນມາ. ຂໍນອບນ້ອມກາບນະມັດສະການພະອາຈານເດີ. ຂ້ານ້ອຍມີຄຳຖາມຄື ເວລາຟັງທຳມະ ບາງທີກໍຮູ້ສຶກວ່າຂົນລຸກ ແລ້ວກໍຮູ້ສຶກປີຕິແບບນ້ຳຕາໄຫຼຕະຫຼອດ ເປັນຍ້ອນຫຍັງເນາະ? ມັນກໍເປັນໄດ້ຫຼາຍແບບຫັ້ນແຫຼະເນາະ. ບາງເທື່ອກໍກຸສົນມັນເກີດຂຶ້ນນະ ຄວາມປຶ້ມປີຕິຍິນດີມັນເກີດຂຶ້ນ ມັນກໍຂົນລຸກຂົນຊັນເປັນທຳມະດາ ເປັນທຳມະດາເດ້ ເປັນທຳມະດາ. ມີແມ່ອອກໜຶ່ງ ລາວເຄີຍນິມົນພະພຸດທະເຈົ້າໄປເທດ ໄປເທດແລ້ວດີໃຈ ລາວ ໂອ້ຍ ຂົນລຸກຂົນຊັນກໍສາທຸ ຈົນອົດສາທຸບໍ່ໄດ້ນະ. ພຸດທະເຈົ້າເທດໄປລາວກໍສາທຸ ພະພຸດທະເຈົ້າເທດໄປລາວກໍສາທຸ ເກີດຄວາມປຶ້ມປີຕິຍິນດີ. ອັນນີ້ກໍເປັນທຳມະດາອີກແບບໜຶ່ງເດ້. ແຕ່ອີກແບບໜຶ່ງກໍຄື ສາວລາດພ້າວ ເປັນໃດສາວລາດພ້າວ ມັນມາຕໍ່ວ່າແມ່ມັນຫັ້ນ ເຊັນຊິທີບ ອ່ອນໄຫວຕໍ່ອາລົມ. ອັນນັ້ນກໍລະນີໜຶ່ງເນາະ ກໍລະນີໜຶ່ງ. ບາງຄົນນີ້ ໂອ້ ເຫັນຄົນຕົກທຸກໄດ້ຍາກໜຶ່ງ ນ້ຳຕາໄຫຼ ເພິ່ນອ່ອນໄຫວຕໍ່ອາລົມສຳລັບເພິ່ນ. ແຕ່ວ່າການຟັງທຳນີ້ນະ ສ່ວນຫຼາຍແລ້ວກໍຄືກຸສົນ ກຸສົນທີ່ເກີດຂຶ້ນຫັ້ນນະ. ບາງທີກໍກຸສົນທີ່ປະກອບດ້ວຍປັນຍາ ມີໂສມະນັດເກີດຂຶ້ນ ມັນກໍເລີຍເປັນປັດໄຈໃຫ້ຂົນລຸກຂົນຊັນເນາະ ແບບນີ້ກໍເປັນໄປໄດ້ນະ. ເຂົ້າໃຈເນາະ? ມີແນວອື່ນອີກບໍ່? ມີຜູ້ໃດຊິຖາມກໍນັ້ນນະ. ແຖວບ້ານທ່າບົກເດ ບໍ່ມີຄຳຖາມບໍ່? ມາ ເອົາໄມ ເອົາໄມໄປໃຫ້ເພິ່ນແດ່ ເອົາໄມໄປໃຫ້ເພິ່ນ. ນີ້ອັນ ຄຳຖາມສາມຄຳຖາມເດີ ຄືແມ່ຕູ້ນ້ອຍເພິ່ນຢາກຖາມວ່າ ແຕ່ລະມື້ທີ່ອັນຂ້າ ປູ ຂ້າປາ ຂ້າເປັດ ຂ້າໄກ່ ເອົາຂ້າປາຂ້າຫຍັງຫັ້ນນະ ໄປຖວາຍພະສົງຢູ່ວັດຫັ້ນນະ ບໍ່ບາບບໍ່ ເພິ່ນຖາມ. ເອົາເທື່ອລະຄຳຖາມເນາະ ຢ້ານລືມຄຳຖາມ. ຄຳຖາມທີໜຶ່ງເນາະ ອັນນີ້ຄຳຖາມທີສອງຂອງຂ້ານ້ອຍເອງ. ເອົາຄຳຖາມທີໜຶ່ງກ່ອນໄດ້ບໍ່? ອາຈານຢ້ານລືມ ຢ້ານລືມຄຳຖາມ. ບາງເທື່ອກໍປົ່ນປາແມ່ນບໍ່? ບາງເທື່ອກໍປົ່ນກົບ ບາງມື້ກໍຕົ້ມໄກ່ ແລ້ວເອົາໄປຖວາຍຍາຄູຢູ່ວັດ. ຖາມວ່າການຂ້າສັດໄປເຮັດບຸນນີ້ນະ ມັນຊິໄດ້ບຸນບໍ່ ຫຼືມັນຊິເປັນບາບ? ບໍ່ທັນຕອບເດີ ແຕ່ຊິເລົ່າເລື່ອງສູ່ຟັງ ຊິເລົ່າເລື່ອງສູ່ຟັງ. ໃນສະໄໝພຸດທະການນະ ມີພໍ່ອອກຢູ່ຜູ້ໜຶ່ງ ໄປຟັງທຳ. ພໍຟັງທຳແລ້ວ ໂອ້ຍ ມັນຊາບຊຶ້ງໃນທຳເລີຍ ຢາກບວດ ກໍເລີຍໄປຂໍພະພຸດທະເຈົ້າບວດ. ເປັນຄົນຈົບຄົນງາມດີເດ້ ໄປບວດ ບວດປະຕິບັດດີ ປະຕິບັດຊອບເອົາແທ້ເອົາວ່າແມ່ນບໍ່? ບວດໄປບວດໄປແລ້ວປ່ວຍ ເປັນຕຸ່ມຂຶ້ນນຳໂຕນີ້ ຕຸ່ມທົ່ວໂຕເລີຍ ໃຫຍ່ຂຶ້ນ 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 ແລ້ວແຕກ ເນົ່າເໝັນໝົດທັງໂຕ. ຄູບາອາຈານທີ່ຢູ່ນຳກັນກະບໍ່ຢາກເຂົ້າໃກ້ ມັນເໝັນນະເນາະ. ຕອນໃໝ່ໆເຂົາກະໄປອຸປະຖາກດູແລກັນຢູ່ ດົນເຂົ້າດົນເຂົ້າ ມັນສົ່ງກິ່ນເໝັນຫຼາຍ ເຂົາກະໜີ. ພະພຸດທະເຈົ້າກັບພະອານົນກະທ່ຽວໄປ ໄປເຫັນລາວນອນປ່ວຍຢູ່ ກະເລີຍໄປຊ່ວຍເຫຼືອລາວ ຕົ້ມນ້ຳ ເອົາຜ້າໄປຊັກ ແລ້ວກະເອົານ້ຳອຸ່ນມາເຊັດ ເຊັດຖູແລ້ວກະສະແດງທຳໃຫ້ຟັງ. ລາວຟັງທຳຈົບລົງແລ້ວກະບັນລຸເປັນພະອະລະຫັນ ແລ້ວກະປະລິນິບພານຕາຍ. ຍັງດີທີ່ພະພຸດທະເຈົ້າໄປໂຜດກ່ອນ ລາວກະຕາຍນະ. ພິກຂຸທັງຫຼາຍກໍເລີຍຖາມພະພຸດທະເຈົ້າວ່າ ຂ້າແຕ່ພະອົງຜູ້ຈະເລີນ, ພິກຂຸນີ້ນະຂ້ານ້ອຍ ຕາຍແລ້ວໄປໃສຂ້ານ້ອຍ? ພະອົງຄືວ່າເຮັດດີກັບລາວແທ້ ຄືໄປອຸປະຖາກລາວຫັ້ນນະ ຄືໄປດູແລລາວຫັ້ນນະ. ພະພຸດທະເຈົ້າກໍເລີຍບອກວ່າ ພິກຂຸທັງຫຼາຍ, ພິກຂຸນີ້ປະລິນິບພານແລ້ວ ຄືບັນລຸອະລະຫັນແລ້ວ ປະລິນິບພານແລ້ວ ບໍ່ໄດ້ໄປເກີດໃສແລ້ວ ຄືຕາຍແລ້ວບໍ່ເກີດອີກ ພະອະລະຫັນນີ້ນະ. ພິກຂຸທັງຫຼາຍກໍເລີຍກາບທູນວ່າ ຂ້າແຕ່ພະອົງຜູ້ຈະເລີນ, ເພາະເຫດເພາະປັດໄຈອັນໃດຂ້ານ້ອຍ ພິກຂຸນີ້ຈຶ່ງວ່າເປັນຄົນປ່ວຍແບບນີ້ ທັງໆທີ່ມີບຸນບັນລຸອະລະຫັນໄດ້ ເປັນຫຍັງຄືຕ້ອງເຈັບປ່ວຍແບບນີ້ ແລະ ເພາະເຫດເພາະປັດໄຈອັນໃດເຂົາຈຶ່ງບັນລຸເປັນພະອະລະຫັນໄດ້? ພະຜູ້ມີພະພາກເຈົ້າກໍເລີຍຕັດວ່າ ພິກຂຸທັງຫຼາຍ, ເລື່ອງເຄີຍມີມາແລ້ວໃນອະດີດຕະການ. ພິກຂຸນີ້ເຄີຍເປັນນາຍພານນົກ. ແຕ່ລະມື້ນາຍພານນົກເຮັດຫຍັງລະ? ກໍໄປລ່ານົກແມ່ນບໍ່? ໄປໃສ່ແຫ້ວແດ່ ໄປຍິງແດ່ ໄປລ່ານົກເນາະ. ໄດ້ນົກມາ ກໍມີໂຕເປັນແດ່ ໂຕຕາຍແດ່ແມ່ນບໍ່? ເອົາໄປຂາຍນຳ ບາງເທື່ອກໍຂ້າກິນ ລ້ຽງລູກລ້ຽງເມຍຊີ້ແຫຼະເນາະ. ສະໄໝກ່ອນມັນບໍ່ມີຕູ້ແຊ່ຄືພວກເຮົາໃດ໋. ຢ້ານນົກມັນນີ້ກໍຫັກປີກມັນໄວ້ ຫັກຂາມັນໄວ້ ເອົາໄວ້ຫັ້ນແຫຼະ ມັນກໍບໍ່ໄປແລ້ວບັດນີ້ແມ່ນບໍ່? ຢູ່ມາມື້ໜຶ່ງລາວກໍຂ້ານົກ ກຳລັງປີ້ງນົກກິນຢູ່ ຊິກິນເຂົ້າຫັ້ນນະ ກໍປີ້ງນົກກິນຢູ່. ປາກົດວ່າມີພະອົງໜຶ່ງກໍເລີຍມາບິນທະບາດເປັນພະອະລະຫັນ ຍ່າງມາບິນທະບາດ ກໍມາຢືນຢູ່ໜ້າເຮືອນລາວ. ລາວເຫັນພະມາຢືນ ຄິດໃນໃຈ ບ້າ ເຮັດບຸນແດ່ຊິບໍ່ດີບໍ່ ເຮົາກໍໄດ້ຂ້າສັດມາກະດົນແລ້ວນະ ຫຼາຍແລ້ວນະ ກໍຕັດສິນໃຈເອົານົກທີ່ຕົວເອງຈະກິນນັ້ນນະແມ່ນ ເອົາເຂົ້າແລ້ວກໍໄປໃສ່ບາດ. ພະຄຸນເຈົ້າ ຂໍຄວາມອະນຸເຄາະຮັບອາຫານຂອງຂ້ານ້ອຍແດ່. ເພິ່ນກໍເອົາປີ້ງນົກກັບເຂົ້າໃສ່ບາດພະ ຕັ້ງຄວາມປາດຖະໜາ ສາທຸເດີ ທ່ານໄດ້ຮູ້ແຈ້ງເຫັນຈິງໃນທຳຂໍ້ໃດ ຂໍໃຫ້ຂ້າພະເຈົ້າຈົ່ງໄດ້ຮູ້ແຈ້ງເຫັນຈິງເໝືອນກັບທ່ານແດ່ເທີ້ນ. ເບິ່ງແມ່ ເຂົາຂໍ ເຂົາບໍ່ຂໍແນວອື່ນເດ້ ເຂົາບໍ່ຂໍໃຫ້ຖືກເລກ ແລ້ວເຂົາບໍ່ຂໍໃຫ້ມີເງິນມີທອງ ເຂົາບໍ່ໄດ້ຂໍໄປນີ້ເດ້. ເຂົາຂໍວ່າ ທ່ານໄດ້ຮູ້ແຈ້ງເຫັນຈິງໃນທຳຂໍ້ໃດ ຂໍໃຫ້ຂ້າພະເຈົ້າຈົ່ງໄດ້ຮູ້ແຈ້ງເຫັນຈິງໃນທຳຂໍ້ນັ້ນນຳ. ພະເຖລະກໍໃຫ້ພອນ ອິດຊິຕັງ ປັດຖິຕັງ ຕຸມຫັງ ຂິບປະເມວະ ສະມິດຊະຕຸ. ຄວາມປາດຖະໜາ ຄວາມຕ້ອງການອັນໃດທີ່ເຈົ້າປາດຖະໜາຕ້ອງການແລ້ວ ຈົ່ງສຳເລັດແກ່ເຈົ້າໄວໆເດີ. ເວົ້າແລ້ວກໍໜີ. ເຮົາເລີຍມັກເອີ້ນວ່າຍະຖານະ ກໍຄືການໃຫ້ພອນນັ້ນແຫຼະເນາະ ການໃຫ້ພອນ ແລ້ວກໍແລ້ວໄປ. ລາວກໍດຳລົງຊີວິດຢູ່ ຕາຍແລ້ວໄປນະລົກເດ້. ໃຫ້ທານແລ້ວໄປນະລົກບໍ່? ບໍ່ແມ່ນ. ໂທດທີ່ລາວຂ້າສັດຫັ້ນນະ ຕາຍແລ້ວຕົກນະລົກ ມັນສົ່ງຜົນ ເພາະລາວເຮັດດຸໂພດຫັ້ນນະ ເຮັດຈົນຕະຫຼອດຊີວິດນະ. ຫຼັງຈາກນັ້ນພົ້ນຈາກນະລົກແລ້ວມາເກີດເປັນມະນຸດຢູ່ໃນເມືອງສາວັດຖີນັ້ນແຫຼະ. ພໍມາເກີດເປັນມະນຸດຮຽບຮ້ອຍ ໄດ້ຟັງທຳ ໃຈມັນນ້ອມອອກບວດ ອອກບວດແຕ່ປ່ວຍ ກຳເກົ່າທີ່ລາວເຄີຍເຮັດຫັ້ນນະ ໄປຫັກປີກຫັກຂານົກລາວໄວ້ເນາະ ມັນກໍເປັນປັດໄຈໃຫ້ລາວຕ້ອງລົ້ມປ່ວຍ. ສຸດທ້າຍແລ້ວກະນອນຢູ່ກັບທີ່ ແຕ່ຍັງດີທີ່ລາວເຮັດບຸນເນາະ ລາວຕັ້ງຄວາມປາດຖະໜາຢາກບັນລຸທຳຢູ່ຫັ້ນນະ ເປັນປັດໄຈໃຫ້ພະພຸດທະເຈົ້າໄປອະນຸເຄາະ ແລ້ວກະບັນລຸເປັນພະອະລະຫັນໄປ. ພະພຸດທະເຈົ້າເລີຍບອກວ່າ ພິກຂຸທັງຫຼາຍ ໂທດທີ່ລາວໄດ້ຂ້າສັດນັ້ນແຫຼະ ເປັນເຫດໃຫ້ລາວເຂົ້າເຖິງອະບາຍ ທຸຄະຕິ ວິນິບາດ ນະລົກ. ເສດກຳທີ່ເຫຼືອລົງຈາກການຂ້າສັດ ຈາກການບຽດບຽນສັດນັ້ນ ເປັນເຫດໃຫ້ລາວຕ້ອງລົ້ມປ່ວຍ ນອນຕິດຕຽງຢູ່ແບບນີ້ ແຕ່ລາວໄດ້ເຮັດບຸນໃຫ້ທານກັບພະອະລະຫັນ ຕັ້ງຄວາມປາດຖະໜາໃຫ້ບັນລຸພະນິບພານ ລາວຈຶ່ງມາບັນລຸພະນິບພານນີ້. ອັນນີ້ເປັນເລື່ອງລາວຂອງເພິ່ນ. ພະພຸດທະເຈົ້າໄດ້ຕັດຄາຖາວ່າ ອະຈິຣັງ ວັຕຕະຍັງ ກາໂຍ ປະທະວິງ ອະທິເສສະຕິ ສຸດໂທ ອະເປຕະວິນຍາໂນ ນິຣັດຖັງ ວະ ກະລິງຄະລັງ. ພວກເຮົາມັກເອົາໄປສັກອະນິດຈາ ແຕ່ເປັນຄາຖາທຳມະເດີ້ນີ້ເດີ້. ອະຈິຣັງ ວັຕຕະຍັງ ກາໂຍ ແປວ່າຮ່າງກາຍນີ້ບໍ່ດົນໜໍ. ປະທະວິງ ອະທິເສສະຕິ ຊິນອນທັບຢູ່ເທິງພື້ນດິນນີ້ແຫຼະ. ອະເປຕະວິນຍາໂນ ນິຣັດຖັງ ວະ ກະລິງຄະລັງ. ອະເປຕະວິນຍາໂນ ແປວ່າເມື່ອວິນຍານນີ້ນະ ມັນໜີອອກຈາກຮ່າງກາຍນີ້ແລ້ວ ຮ່າງກາຍນີ້ ນິຣັດຖັງ ວະ ກະລິງຄະລັງ ປຽບສະເໝືອນກັບທ່ອນໄມ້ທ່ອນຟືນທີ່ໄຮ້ປະໂຫຍດ. ເພິ່ນເທດນະ ພິກຂຸທັງຫຼາຍຟັງທຳມະຈົບລົງ ບັນລຸເປັນພະອະລິຍະເຈົ້າບັກຫຼາຍໆ ຟັງທຳມະຂໍ້ນີ້ນະ ແຕ່ພວກເຮົາເອົາໄປສັກອະນິດຈາກະດູກ ກໍເລີຍບໍ່ເຂົ້າໃຈ ບໍ່ໄດ້ແປໃຫ້ກັນຟັງເນາະ ກໍເລີຍເອີ້ນວ່າບົດສັກອະນິດຈາໄປ. ອະນິດຈາ ວະຕະ ສັງຂາລາ ບໍ ສັບເພ ສັດຕາ ມະຣັນຕິຈະ ມະລິງສຸຈະ ມະລິດສະເລ ບໍ ອະຈິຣັງ ວັດຕະຍັງ ກາໂຍ ບໍ ອີ່ຫຍັງກໍວ່າໄປ ຕອນໄປຈູດຄົນຕາຍນະ ຫຼືຕອນໄປຫົດກະດູກພໍ່ແມ່ ເຮົາກໍເອົາໄປເຮັດຫັ້ນນະ ແຕ່ເຮົາກໍອາດຈະບໍ່ທັນເຂົ້າໃຈຄວາມໝາຍນະ. ອັນນີ້ເລົ່າເລື່ອງໃຫ້ຟັງ ເອົາມາເວົ້ານຳກັນເບິ່ງດູບາດນີ້ວ່າ ໄດ້ບຸນບໍ່? ເອົ້າ ຕອນເຮັດບຸນກໍໄດ້ບຸນ ຕອນຂ້າກໍເປັນບາບໄປ ມັນຄົນລະຕອນ ຄົນລະຕອນເດ້. ຂ້າບໍ່ເຄີຍເປັນບຸນ ໃຫ້ທານກໍບໍ່ເຄີຍເປັນບາບ ຕ່າງແຕ່ວ່າມັນມີທັງສອງຢ່າງເລີຍ. ແຕ່ປາກົດມາມີບາງຄົນໄປແນະນຳກັນອີກເລີຍນະ ເຈົ້າເຮັດບ້າງຫາມັນກໍແລ້ວລະບໍ ພັດວ່າ. ຫ້ວຍ ຄັນງ່າຍປານນັ້ນກໍບໍ່ຕ້ອງມີບາບຫຍັງແລ້ວພວກເຮົາກໍເນາະ ແມ່ນບໍ່? ຂ້າມັນແລ້ວເຮັດບ້າງຫາມັນນະ ບໍ່ມີດອກເດີ. ໄອ້ເຮັດບ້າງເຈົ້າກໍໄດ້ບຸນຂອງເຈົ້າໃນສ່ວນບ້າງໄປ ມັນບໍ່ກ່ຽວກັບບາບກຳເຈົ້າຈະໝົດ ບໍ່ກ່ຽວເດ້. ຄວາມດີກໍຕາມ ຄວາມຊົ່ວກໍຕາມ ທີ່ເຮົາເຮັດໄປແລ້ວມັນບໍ່ເຄີຍໝົດເດ້ຍາດໂຍມ. ເຈົ້າຄິດດີ ມັນກໍເປັນສົມບັດຂອງເຈົ້າແລ້ວ, ເຈົ້າຄິດບໍ່ດີ ມັນກໍເປັນສົມບັດຂອງເຈົ້າອີກຄືກັນ. ເຈົ້າເວົ້າດີເຮັດດີ ເວົ້າບໍ່ດີເຮັດບໍ່ດີ ມັນກໍເປັນສົມບັດຂອງເຈົ້າທີ່ບໍ່ສາມາດລົ້ມລ້າງກັນໄດ້ແມ່ນບໍ່? ພະພຸດທະເຈົ້າໄດ້ອຸປະມາໄວ້ ຟັງເດີ ແມ່ອອກທະບົກເດີ. ພະພຸດທະເຈົ້າເພິ່ນຖາມພິກຂຸທັງຫຼາຍວ່າ ພິກຂຸທັງຫຼາຍ ຫາກບຸກຄົນນຳເອົາເກືອໜຶ່ງກຳມື ໄປໃສ່ລົງໃນຖ້ວຍທີ່ມີນ້ຳຖ້ວຍໜຶ່ງ, ນ້ຳໃນຖ້ວຍເຄັມຫຼືບໍ່ເຄັມ? ພວກເຮົາຈະຕອບວ່າຈັ່ງໃດ? ເກືອໜຶ່ງກຳໃສ່ລົງໄປໃນຖ້ວຍໜຶ່ງ, ນ້ຳຖ້ວຍໜຶ່ງ ເຄັມບໍ່? ເຄັມ. ພະພຸດທະເຈົ້າກໍເລີຍບອກວ່າ ສັນໃດກໍສັນນັ້ນ, ເກືອນະປຽບສະເໝືອນກັບບາບ, ນ້ຳປຽບສະເໝືອນກັບບຸນ. ຫາກນ້ຳນ້ອຍຄືບຸນນ້ອຍ, ເກືອຫຼາຍຄືບາບຫຼາຍ, ມັນກໍຍ່ອມເຄັມ ຄືສົ່ງຜົນເປັນທຸກເຜັດຮ້ອນຫຼາຍ. ພະອົງເລີຍຖາມອີກວ່າ ພິກຂຸທັງຫຼາຍ ເອົາເກືອກຳມືໜຶ່ງຄືເກົ່ານີ້ແຫຼະ ແຕ່ໄປຖິ້ມລົງແມ່ນ້ຳຄົງຄາ, ສົມມຸດວ່າໄປຖິ້ມນ້ຳຂອງຈັ່ງຊີ້ນະ, ນ້ຳຂອງນັ້ນຈະເຄັມບໍ່ ຫຼືແມ່ນ້ຳຄົງຄານັ້ນຈະເຄັມບໍ່? ພໍ່ແມ່ອອກວ່າ ເອົາເກືອສ່ຳເກົ່າເດ້. ໂອ້ ມັນບໍ່ເຄັມຍ້ອນຫຍັງ? ຍ້ອນເກືອໜ້ອຍຫຼືນ້ຳຫຼາຍ? ນ້ຳມັນຫຼາຍຂຶ້ນ, ເກືອສ່ຳເກົ່າ ເກືອນະແມ່ນບໍ່? ຄືກັນເລີຍເນາະ. ຄັນຊັ້ນ ໜ້າທີ່ຂອງແມ່ອອກຄືບໍ່ຕ້ອງໄປຄຶດຮອດມັນແລ້ວ ອັນໂຕຂ້ານະ, ຄຶດຮອດແຕ່ຕອນແມ່ອອກໃຫ້ທານນັ້ນກໍພໍເດີ. ຄຶດຮອດຕອນແມ່ອອກໃຫ້ທານ ຕອນໃດບຸນເກີດຂຶ້ນຕອນນັ້ນ. ກັບກັນເດ້, ຄັນໄປຄຶດຮອດຕອນຂ້າຕອນໃດກໍແມ່ນບາບມັນເກີດເພີ່ມພູນຂຶ້ນອີກຕອນນັ້ນເດ້. ເຮົາເລີຍບໍ່ຕ້ອງໄປຄິດແລ້ວ, ຢ່າມັນ, ແລ້ວໄປແລ້ວ ໃຫ້ມັນແລ້ວໄປ. ມີແຕ່ຕໍ່ໜ້າໄປເຮົາກະ ປັບປຸງແກ້ໄຂມັນ. ໜ້າທີ່ເຮົາມີແຕ່ເທົ່ານີ້. ບຸນບໍ່ເຄີຍລ້າງບາບ, ບາບບໍ່ເຄີຍລ້າງບຸນ. ຕ່າງແຕ່ວ່າເມື່ອບຸນຫຼາຍ ທຸກກໍໜ້ອຍລົງ, ເມື່ອບຸນໜ້ອຍລົງ ທຸກກໍເພີ່ມຂຶ້ນ. ເທົ່ານັ້ນເອງ. ເຮົາກໍເລີຍຕ້ອງເຮັດຫຍັງ? ເຮັດບຸນຫຼືເຮັດບາບດີ? ເຮັດບຸນ, ຕ້ອງເຮັດບຸນໃຫ້ຫຼາຍໆ ເນາະ. ມີຂໍ້ອື່ນອີກບໍ່? ໃນຂໍ້ທີສອງອີກເດີ ຂ້ານ້ອຍຄາໃຈຂ້ອງໃຈຢາກຖາມ ຄືຂ້ານ້ອຍນີ້ນະ ເປັນຄົນມັກເຮັດບັນຫາແດ່ ເຄື່ອງກໍຢາກຂາຍ ສັດກໍຢາກລ້ຽງ ລ້ຽງແລ້ວໄປຂາຍຫັ້ນນະ ກໍຄືຢ້ານບາບອີກ ຂາຍແລ້ວກໍຈະຂາຍ ລ້ຽງສັດແລ້ວຂາຍ ແລ້ວກໍຍັງວ່າເປັນທຸກຢູ່ຫັ້ນນະ ຂ້ານ້ອຍຊິມີຂໍ້ບາບບໍ່? ຄັນວ່າມີຂໍ້ບາບຍ້ອນການອັນລ້ຽງສັດຫັ້ນນະ ໄປຂາຍນີ້ກໍຊິເຊົາລ້ຽງຊະຫັ້ນນະ. ຈັກໝູ ຈັກເປັດ ຈັກໄກ່ ລ້ຽງ ແນວມັກໄດ້ເດ້ຊັ້ນນະ. ວ່າຄົນແມ່ບ້ານເຝົ້າບ້ານພັກມາຢູ່ຫຼາຍແຮງຫັ້ນນະ ກໍເລີຍວ່າ ໂອ້ຍ ຊອກວຽກໃຫ້ເຈົ້າເພີ່ມຫັ້ນນະ. ຂາຍແລ້ວກໍຍັງມາຄິດອີກໄດ໋ ໂອ້ຍ ກູຊິບໍ່ບາບບໍ່ຫັ້ນນະ. ກໍລະຂ້ອງໃຈ ກໍເລີຍຢາກຖາມຂໍ້ທີສອງນີ້. ໂອ້ເນາະ ຕອບຍາກເລີຍນີ້ເນາະ. ເອົາຈັ່ງຊີ້ຊະ ເອົາພະພຸດທະເຈົ້າເວົ້າຊະ ບໍ່ແມ່ນອາດຕະມາເວົ້າເດີ. ພະພຸດທະເຈົ້າບອກວ່າ ພິກຂຸທັງຫຼາຍ ການຄ້າຂາຍຫ້າປະການນີ້ ອັນອຸບາສົກບໍ່ຄວນກະທຳ. ສະໄໝກ່ອນຄົນອິນເດຍນະ ຜູ້ຍິງບໍ່ຄ່ອຍທຳມາຄ້າຂາຍເລີຍ ຜູ້ຍິງຢູ່ເຮືອນ ມີແຕ່ຜູ້ຊາຍເຂົາຄ້າຂາຍ. ຕ່າງກັບບ້ານເຮົາເດ້ ໄປບ້ານເຂົານີ້ແທບຈະບໍ່ເຫັນດອກຜູ້ຍິງມາບໍລິການນະນະ ມີແຕ່ຜູ້ຊາຍ. ພະພຸດທະເຈົ້າກໍເລີຍເວົ້າເລື່ອງຂອງອຸບາສົກບໍ່ຄວນຄ້າຂາຍ. ໜຶ່ງ ບໍ່ຄວນຄ້າຂາຍສັດ. ສອງ ບໍ່ຄວນຄ້າຂາຍຊີ້ນ. ສາມ ບໍ່ຄວນຄ້າຂາຍນ້ຳເມົາຄືສຸລາ. ສີ່ ບໍ່ຄວນຄ້າຂາຍຢາພິດ. ຫ້າ ບໍ່ຄວນຄ້າຂາຍສາດຕາອາວຸດ. ຫ້າປະການນີ້ແຫຼະ ການຄ້າທີ່ອຸບາສົກບໍ່ຄວນກະທຳເນາະ. ໄອ້ຄຳວ່າຄ້າຂາຍສັດ ໝາຍເຖິງຄ້າຂາຍມະນຸດ, ຄ້າປະເວນີ, ຄ້າຂາຍມະນຸດຊີ້ນະ ເອີ້ນວ່າຄ້າຂາຍສັດ. ຄຳວ່າຄ້າຂາຍຊີ້ນ ຄືລ້ຽງສັດ ຂ້າຊີ້ນຂາຍ ຫຼືຂາຍຊີວິດມັນ. ໂອ້ຍ ມັນຊິບໍ່ເຂົ້າຂ່າຍຂໍ້ນີ້ບໍ່ເດ ເນາະ. ຂໍ້ທີສາມ ຂາຍນ້ຳເມົາ ຄືສຸລາ ແລະ ເມໄລ ກໍຄືນີ້ແຫຼະ ເຮົາກໍເຂົ້າໃຈກັນດີເນາະ. ພວກ ເວົ້າຊື່ບໍ່ ບໍ່ເວົ້າຊື່ກໍໄດ້ເນາະ ວ່ານ້ຳເມົາແລ້ວກໍແລ້ວເນາະ ຄືສຸລາ. ອັນນີ້ເຮົາເຂົ້າໃຈ. ຢາພິດບາດນີ້ ເຮັດໃຫ້ຄົນກິນແລ້ວຕາຍ ເຮັດກິນແລ້ວເສຍສະຕິອີ່ຫຍັງພວກນີ້ ນີ້ເອີ້ນວ່າຢາພິດ. ແລະ ສາດຕາອາວຸດ ຄືສິ່ງທີ່ເອົາໄປລ້າງຜານຂ້າແກ່ງກັນ. ຫ້າຢ່າງນີ້ບໍ່ຄວນຄ້າຂາຍ. ຫາກວ່າເຮົາຕ້ອງການໃຫ້ຊີວິດສັດອື່ນໄປໃຫ້ຄົນອື່ນທຳຮ້າຍ ທຳລາຍ ໃຈເຮົາກໍຕ້ອງບໍ່ດີ. ຕ່າງແຕ່ວ່າເຈດຕະນາມັນຈະແຮງຫຼືບໍ່ແຮງເທົ່ານັ້ນເອງເນາະ. ການຄ້າຂາຍແບບນີ້ ພະພຸດທະເຈົ້າເລີຍບອກວ່າ ອຸບາສົກອຸບາສິກາບໍ່ຄວນກະທຳ. ນັ້ນກໍສະແດງວ່າມັນມີໂທດຢູ່. ແຕ່ວ່າກໍຍາກ ຍາກໄອ້ຊຸມື້ນີ້ນະ. ບາງທີບໍ່ກ້າເທດ ໄດ້ເທດເລື່ອງນີ້ ໄປເຮືອນເຂົາ ເຂົາແຕ່ງຕັ້ງອັນ ມີແຕ່ອັນລາຄາແພງໆ ອັນວາຍຢູ່ເທິງຫົວເຮົານະ ນີ້ຂວດລະເປັນໝື່ນໂດລາກໍມີເນາະ ເຮັດຈັ່ງໃດລະບາດນີ້. ກໍເລີຍວ່າ ແຕ່ກໍຕ້ອງເວົ້າຕາມຄວາມເປັນຈິງ ຜູ້ໃດເຮັດໄດ້ກໍເຮັດ ຍັງເຮັດບໍ່ໄດ້ກໍບໍ່ເປັນຫຍັງເນາະ. ເຮົາກໍບໍ່ແມ່ນໄດ້ເຮັດແຕ່ສິ່ງທີ່ບໍ່ດີ ແນວດີເຮົາກໍເຮັດຢູ່ຫັ້ນນະ. ຕັ້ງແຕ່ວ່າອັນໃດທີ່ເຮົາພໍລົດລະໄດ້ ເຮົາກໍຄ່ອຍໆປັບປຸງແກ້ໄຂມັນໄປ ຄ່ອຍໆໄປ. ບໍ່ແມ່ນຈະເຮັດໄດ້ບາດດຽວ ບໍ່ແມ່ນເດ້ ບໍ່ງ່າຍເດ້ຍາດໂຍມເອີຍ. ຄືຄົນຕິດເຫຼົ້ານີ້ນະ ຢູ່ຊື່ໃຫ້ເຂົາເຊົາເຫຼົ້ານີ້ ຊັອກໄດ໋ເນາະ ຄວາມໝາຍເນາະ. ໃຫ້ເຊົາບາດດຽວມັນຊັອກໄດ໋. ມັນຕ້ອງຄ່ອຍລົດລະເລີກ ແຕ່ຕ້ອງເຫັນໂທດມັນກ່ອນ. ຄັນເຫັນໂທດມັນໄດ້ ຈັ່ງຄ່ອຍລົດລະເລີກໄດ້ເນາະ. ອັນນີ້ອາດຕະມາບໍ່ໄດ້ເວົ້າໃຫ້ຜູ້ໃດວ່າດີຫຼືບໍ່ດີເດີ. ອາດຕະມາກຳລັງເວົ້າຕາມທີ່ພະພຸດທະເຈົ້າເວົ້າວ່າ ຫ້າຢ່າງນີ້ບໍ່ຄວນຄ້າຂາຍ ຖ້າຫາກຄ້າຂາຍແລ້ວກໍຈະມີໂທດຊື່ໆເນາະ. ແຕ່ວ່າຂາຍຊີ້ນຫັ້ນນະ ແຄ່ໄປຊື້ເຂົາເຈົ້າມາຂາຍ ບໍ່ໄດ້ສັ່ງຂ້າ ບໍ່ໄດ້ອີ່ຫຍັງ ບໍ່ໄດ້ມີໂທດໃດ. ຄຳວ່າຂາຍຊີ້ນຄືຂ້າສັດຂາຍ ລ້ຽງສັດຂາຍ ຈັ່ງຄ່ອຍມີໂທດ. ສ່ຳໄປຊື້ຊີ້ນມາເຮັດຊີ້ນຫຼອດຂາຍຍັງບໍ່ຄັນແມ່ນເດ້. ບໍ່ຄັນແມ່ນ. ມີຂໍ້ໃໝ່ບໍ່? ໂດຍ ຢາກຖາມຂໍ້ທີສາມ ອັນນີ້ ຂ້ານ້ອຍຫັ້ນລະ ບາງເທື່ອກໍມັກປະວຽກປະງານ ປະເຮືອນປະຊານ ໄປເຮັດບຸນ ໄປທຳບຸນທຳທານ ລາງເທື່ອກັບມາເຮືອນຫັ້ນນະ ກໍບໍ່ໄດ້ດັ່ງໃຈ ກໍຮ້າຍລູກຮ້າຍເຕົ້າ ບາງເທື່ອຜົວກໍວ່າ ແມ່ນໄປທຳບຸນມາ ຍັງມາໃຫ້ຢູ່ ຊິໄດ້ບຸນຢູ່ບໍ່ ວ່າຊັ້ນ. ຂ້ານ້ອຍລະມາຄິດວ່າ ໂອ້ຍ ສ່ວນໄດ້ບຸນກໍຕ້ອງໄດ້ບຸນແຫຼະ ເຮົາຕັ້ງໃຈເຮັດບຸນ ຂ້ານ້ອຍຄິດນະ. ສ່ວນບາບກໍຢ່າມັນຊະ ບຸນກໍເຮັດຢູ່. ລາງເທື່ອກໍມາບໍ່ໄດ້ດັ່ງໃຈ ເຮືອນຊານບ້ານຊ່ອງມັນບໍ່ລຽບຮ້ອຍ ລາງເທື່ອກໍເຮົາກຳລັງທຳບຸນ ລູກກໍໂທຫາ ອັນນັ້ນອັນນີ້ແມ່ເຮັດຈັ່ງໃດ ລາງເທື່ອກໍຄົນງານຕີກັນ ແມ່ຊິແກ້ບັນຫາເດ້ ໂອ້ຍ ຈັ່ງອັນຟັງທຳມະ ຢ່າງອັນນັ້ນແດ່ ຢາກເບິ່ງເພິ່ນບັນຍາຍທຳແດ່ນະ ຈັກຊິຄິດນຳເຮືອນທາງຊານຫັ້ນນະ ກໍຊິໄດ້ບຸນຢູ່ບໍ່ ຂ້ານ້ອຍນີ້ນະ ກໍຢາກຖາມຫັ້ນນະ. ໄປເຮັດບຸນ ກັບມາໃຫ້ຄົນໃນເຮືອນໄດ້ບຸນບໍ່? ຄືອາຈານເວົ້າເມື່ອກີ້ນີ້ແຫຼະ ຄິດດີຕອນໃດເປັນບຸນຕອນນັ້ນ ເຮັດດີຕອນໃດເປັນບຸນຕອນນັ້ນ ເວົ້າດີຕອນໃດເປັນບຸນຕອນນັ້ນ. ແຕ່ມາພາຍຫຼັງ ຍາມອາລົມບໍ່ດີ ມັນກໍຮ້າຍ ກໍເປັນທຳມະດາຂອງການຮ້າຍເນາະ. ຕອນຮ້າຍກໍເປັນບາບໄປ ຕອນເຮົາໃຫ້ທານຮັກສາສິນ ຕອນມີເມດຕາກະລຸນາຕໍ່ຄົນອື່ນກໍເປັນບຸນໄປ. ມັນຄົນລະຕອນ ມັນຄົນລະຕອນເດ້. ຈະບອກວ່າ ໂອ້ຍ ເຈົ້າເຮັດແບບນີ້ ໄປເຮັດກໍບໍ່ໄດ້ບຸນດອກ ບໍ່ແມ່ນ. ອາດຕະມາຍັງເຄີຍໄດ້ຍິນຄູບາອາຈານຫຼາຍໆອົງມັກເວົ້ານະວ່າ ຄັນເຈົ້າຍັງໃຫ້ທານ ຍັງດູແລພໍ່ແມ່ບໍ່ດີ ໄປເຮັດບຸນເປັນຮ້ອຍວັດກໍບໍ່ໄດ້ບຸນດອກ. ອັນນີ້ເຈົ້າກ່າວຕູເດ້ເນຍ ຄົນລະເລື່ອງເດ້ເຈົ້າເວົ້ານີ້ນະ. ເຮັດດີຕອນໃດມັນເປັນບຸນຕອນນັ້ນ ເວົ້າດີຕອນໃດເປັນບຸນຕອນນັ້ນ. ເອົາ ຕອນຂ້ອຍເຮັດກັບພໍ່ກັບແມ່ ຂ້ອຍກໍເຮັດດີ ຂ້ອຍກໍໄດ້ບຸນ ແມ່ນບໍ່? ຕອນເຮັດກັບຄົນຍາກຈົນອະນາຖາ ເຮັດດີ ຂ້ອຍກໍໄດ້ບຸນ. ຕອນເຮັດກັບຄູບາອາຈານວັດວາອາຮາມ ຂ້ອຍເຮັດດີ ຂ້ອຍກໍໄດ້ບຸນ. ເຈົ້າຈະບອກວ່າຄັນເຮັດດີກັບພໍ່ແມ່ບໍ່ໄດ້ ແລ້ວໄປເຮັດບ່ອນອື່ນບໍ່ໄດ້ບຸນ ບໍ່ແມ່ນ ບໍ່ຖືກເນາະ. ຄິດດີຊື່ໆນະ ຍັງບໍ່ໄດ້ເຮັດນະ ມັນກໍຍັງເປັນບຸນເລີຍນະຕອນນີ້ນະ ແມ່ນບໍ່? ເພາະບຸນມີຢູ່ສາມທະວານເດ້ ກາຍທະວານ ວະຈີທະວານ ແລະ ມະໂນທະວານ. ເຈດຕະນາຂ້ອຍດີຢູ່ຕອນນີ້ນະ ເຈດຕະນາຂ້ອຍໃຫ້ທານ ມັນກໍເປັນບຸນຕັ້ງແຕ່ຕອນນັ້ນແຫຼະ. ເຈດຕະນາຂ້ອຍເວົ້າສິ່ງທີ່ເປັນປະໂຫຍດໃຫ້ຄົນອື່ນຟັງ ມັນກໍເປັນບຸນຕັ້ງແຕ່ຕອນຂ້ອຍເວົ້າພຸ້ນແລ້ວ. ເຮົາບໍ່ສາມາດຮັກສາໃຈໃຫ້ເປັນບຸນໄດ້ຕະຫຼອດ ເນື່ອງຈາກກິເລດເຮົາຍັງມີ. ເຮົາກໍມີທັງຄວາມໂລບ ມີທັງຄວາມໂກດ ມີທັງຄວາມຫຼົງ ມີທັງຄວາມອິດສາລິດສະຫຍາ ມີທັງຄວາມຟຸ້ງສ້ານລຳຄານ. ບາງເທື່ອຈິດໃຈມັນກໍຫົດຫູ່ທໍ້ຖອຍກໍມີ ແມ່ນບໍ່? ຕອນໃດເປັນແບບນັ້ນກໍເປັນບາບໄປ. ແຕ່ວ່າຕອນໃດທີ່ຂ້ອຍຕັ້ງໃຈສະຫຼະເຂົ້າຂອງໃຫ້ເປັນທານ ຕອນນັ້ນກໍເປັນບຸນ. ຕອນໃດຂ້ອຍຕັ້ງໃຈງ່ຽງຫູລົງຟັງທຳ ຕອນນັ້ນກໍເປັນບຸນ. ມັນຄົນລະຕອນກັນ. ສະນັ້ນ ໄດ້ບຸນແນ່ນອນ ມັນໄດ້ບຸນແນ່ນອນ. ແຕ່ວ່າອັນໄປຮ້າຍກັບບາບແນ່ນອນຄືກັນເດ້ ຮ້າຍກັບບາບແນ່ນອນຄືກັນ. ແຕ່ວ່າເພິ່ນເວົ້າໄວ້ແບບນີ້ເນາະ ໃຈຄວາມຂອງສາສະໜານີ້ເປັນແນວນີ້ເດີຍາດໂຍມເດີ ໃຈຄວາມຂອງສາສະໜາ ພະພຸດທະເຈົ້າຕັດໄວ້ເລີຍຍາດໂຍມ. ອາດຕະມາຢາກໃຫ້ຈື່ຂໍ້ນີ້ເດ້. ພະພຸດທະເຈົ້າບອກວ່າ ສັບພະປາປັດສະອະກາລະນັງ ກຸສະລັດສູປະສຳປະທາ ສະຈິດຕະປະລິໂຍທະປະນັງ ເອຕັງພຸດທານະສາສະນັງ. ການບໍ່ເຮັດບາບທັງປວງ, ການໝັ່ນເຮັດກຸສົນໃຫ້ເຖິງພ້ອມ, ການຊຳລະຈິດໃຈຂອງຕົນໃຫ້ໃສສະອາດບໍລິສຸດ, ສາມຢ່າງນີ້ແຫຼະເປັນຄຳສັ່ງສອນຂອງພະພຸດທະເຈົ້າທຸກພະອົງເລີຍ. ສ່ວນຫຼາຍແລ້ວພວກເຮົາຢາກໄດ້ບຸນ ແຕ່ບໍ່ຢາກລະບາບດຽວນີ້ ແມ່ນບໍ່? ຄືແມ່ເພິ່ນເວົ້າມື້ກີ້ນີ້ແຫຼະເນາະ, ຢາກໄດ້ບຸນ ຂ້ອຍຢາກໄດ້ບຸນ ແຕ່ຂ້ອຍຕ້ອງໄປທຸບຫົວປາຄໍ່ ແຕ່ເຮົາບໍ່ຢາກລະບາບອະຕອນນີ້ນະ. ເຮົາຢາກໄດ້ບຸນ ແຕ່ເຮົາບໍ່ຢາກລະບາບ. ແຕ່ພະພຸດທະເຈົ້າຂຶ້ນຕົ້ນເລີຍໃນຄຳສອນຂອງເພິ່ນ ຄືການບໍ່ເຮັດບາບທັງປວງ. ເພາະທຸກຄັ້ງທີ່ເຈົ້າບໍ່ເຮັດບາບມັນເປັນບຸນເນາະ. ເຮົາລະຢາກໄດ້ບຸນຕອນນີ້ ແຕ່ບໍ່ຢາກລະບາບ. ບາງຄົນເຂົ້າວັດດົນເຂົ້າ ດົນເຂົ້າເດ້ ບາງຄົນນີ້ນະ ເລີ່ມເປັນເຈົ້າວັດ. ບາງຄົນເຄີຍເຫັນບໍ່ ແມ່ອອກເຈົ້າວັດຫັ້ນນະ ພໍ່ອອກເຈົ້າວັດ ບໍ່ແມ່ນມີກໍບໍ່ຈັກ ອັນບ້ານທ່າໂພນສັນນີ້ກໍໄດ້. ຍາຄູຕ້ອງມາຂໍອະນຸຍາດມາຜ່ານຕົວເອງໝົດ ບັດນີ້ຈະເຮັດອີ່ຫຍັງກໍເຮັດໄດ້. ອັນນີ້ເຈົ້າບໍ່ແມ່ນແລ້ວເດນີ້ ເຈົ້າເຂົ້າໃຈຜິດແລ້ວເດນີ້. ວັດນີ້ເປັນຂອງພະເພິ່ນ ເພິ່ນບໍ່ໄດ້ຖວາຍວັດໃຫ້ພໍ່ອອກຢູ່ບ້ານເດີ ແມ່ນບໍ່ ພໍ່ອອກໂນດ? ຖວາຍດິນໃຫ້ພໍ່ອອກຢູ່ບ້ານພຸ້ນບໍ່ ຫຼືວ່າຊິຖວາຍດິນໃຫ້ຄູບາອາຈານ ໃຫ້ວັດ? ບາງເທື່ອເຮົາເຂົ້າວັດແລ້ວ ໂອ້ຍ ແມ່ນອີ່ຫຍັງເຂົ້າວັດ ນຶກວ່າເຂົ້າໄປເອົາບຸນເອົາກຸສົນ ກັບໄປຮ້າຍໄປດ່າຄູບາອາຈານ. ບາງຄົນນະ ແມ່ອອກເອີຍ ເປັນແນວນັ້ນເດ້ ອາດຕະມາເຫັນ. ບາງຄົນກໍເຂົ້າໄປຈອບເອົາແຕ່ຂອງວັດ ເອົາແຈ່ວໄປຖ້ວຍດຽວ ກັບມາເຕັມກະຕ່າ. ທາບົກກໍມີຢູ່ບໍ່ແບບນີ້? ທາບົກກໍໄດ້ເນາະ. ບາງທີເປັນມັນໂລບອະ ໄປລະໂລບຊ້ຳ. ໄດ້ບໍ່ຕອນໃຫ້ທານນະ? ໄດ້ ແຕ່ວ່າມັນໂລບກັບມາ ບໍ່ຢາກລະບາບໄອ້ໂຕເນີ້ຍ ບໍ່ຢາກລະບາບ. ບາງເທື່ອກໍໄປຈົ່ມຄົນຜູ້ນີ້ ນິນທາຜູ້ນັ້ນໃຫ້ກັນຟັງ ໂອ້ຍ ບຸນມັນກໍຫາຍກ່ອນອັນນັ້ນເນາະ. ຄຳວ່າບຸນຫາຍ ບຸນບໍ່ໝົດດອກ ແຕ່ໝາຍຄວາມວ່າບຸນບໍ່ເກີດຂຶ້ນນະ ເຮົາຈົ່ມຂວັນນິນທາກັນຢູ່ວັດຢູ່ວານະ. ອັນນີ້ລະວັງເດີ. ອັນພວກແມ່ອອກໄປຈຸ້ມຫົວກັນຕອນໃດຢູ່ວັດ ແລ້ວແມ່ນນິນທາເຈົ້າອາວາດໂລດແຫຼະ. ເອົາ ອີ່ຫຼີເດ້ນີ້ເນາະ ແມ່ນບໍ່? ຄັນຊັ້ນເດີ ໃຫ້ເຮົາຕັ້ງໃຈວ່າເຮົາຈະລະບາບ. ຄວາມຄິດບໍ່ດີເກີດຂຶ້ນປຶບ ເຮົາຕ້ອງຟ້າວລະມັນ. ຄຳເວົ້າບໍ່ດີມັນອອກມາປຶບ ຕ້ອງຟ້າວຢຸດມັນ. ການກະທຳທີ່ບໍ່ດີມັນອອກມາ ຕ້ອງຟ້າວຢຸດມັນ. ຕອນໃດກໍຕາມທີ່ພວກເຮົາພະຍາຍາມລະບາບ ຕອນນັ້ນເອີ້ນວ່າບຸນເກີດຂຶ້ນ. ເພາະບຸນກັບບາບມັນເປັນປະຕິປັກກັນ, ຢ່າງໜຶ່ງເກີດຂຶ້ນ ຢ່າງໜຶ່ງຈະບໍ່ເກີດຂຶ້ນ. ເຮົາຕ້ອງຕັ້ງໃຈວ່າຂ້ອຍຈະລະບາບ. ເອົາ ໃຫ້ທານນີ້ນະ ເປັນຫຍັງເຮົາຈຶ່ງໃຫ້ທານ? ເຮົາຈະບອກວ່າຢາກໄດ້ບຸນ, ແຕ່ຄວາມຈິງແລ້ວເຈົ້າຕ້ອງລະບາບມັນຈຶ່ງເປັນບຸນເດ້. ຄືເຈົ້າສະຫຼະຄວາມຂີ້ຖີ່ເຈົ້າອອກໄດ້, ສະຫຼະຄວາມໂລບຂອງເຈົ້າອອກ. ຄົນໂລບຄົນຂີ້ຖີ່ໃຫ້ບໍ່ໄດ້ກໍ ມັນກໍເລີຍຕ້ອງສະຫຼະຄວາມຂີ້ຖີ່. ນັ້ນແຫຼະຄືເຈົ້າລະບາບ. ເຈົ້າລະບາບແລ້ວບຸນມັນເກີດຂຶ້ນເອງ ຊີ້ນະ. ເພິ່ນເລີຍໃຫ້ຄຳສອນຂອງເພິ່ນເປັນເບື້ອງຕົ້ນເລີຍວ່າ ສັບພະປາປັດສະອະກາລະນັງ ການບໍ່ເຮັດບາບທັງປວງ. ເມື່ອເຈົ້າບໍ່ເຮັດບາບ ບຸນຈະເກີດຂຶ້ນເນາະ. ໃຫ້ໃສ່ໃຈໄປນີ້ເດີພໍ່ເດີ. ອ້າວ ໄປວັດກະພະຍາຍາມລົດລາ ລົດລະເນາະ ລົດລະກິເລດລົງ. ຄວາມໂລບຫຼາຍໆກະຄ່ອຍໆເອົາລົງ. ຄວາມໂກດ ຄວາມໂມໂຫໂທໂສມັນຫຼາຍກະຄ່ອຍໆໃຫ້ມັນລົງ. ຄວາມຟຸ້ງຊ່ານລຳຄານຫຼາຍກະຄ່ອຍໃຫ້ມັນລົງ. ຄວາມຂີ້ນ້ອຍອົກນ້ອຍໃຈຫຼາຍກະຄ່ອຍໃຫ້ມັນລົງຊີ້ນະ. ຕ້ອງໃສ່ໃຈແບບນີ້ ກໍເຫັນໂທດຂອງສິ່ງເຫຼົ່ານີ້ດຸໆ ມັນກໍຈະຄ່ອຍໆລົດລົງໄດ້. ບຸນກໍເກີດຂຶ້ນງ່າຍບາດນີ້ເດີ. ເອົາຊີ້ເດີ. ມີຂໍ້ອື່ນບໍ່? ມີຜູ້ອື່ນຢາກຖາມອີ່ຫຍັງບໍ່? ຄັນມີແລ້ວຍົກມືເດີ. ແລ້ວພີ່ເພິ່ນຊິຍື່ນໄມໃຫ້. ມີບໍ່? ແມ່ອອກເງິນບໍ່ມີບໍ່? ນິ່ງກັນເວົ້າກັນນະ. ຂ້ານ້ອຍຊິຖາມເລື່ອງອັນຄອບຄົວຊະນະ. ອັນຂ້ານ້ອຍຫັ້ນລ້ຽງໝາ ລ້ຽງໝາເກີດອອກມາຫັ້ນນະ ຫ້າໂຕ ຫົກໂຕຫັ້ນ ຄົນມາຂໍກໍບໍ່ໃຫ້ ຄົນມາຂໍກໍບໍ່ໃຫ້. ຢ້ານຫຍັງ? ຢ້ານເຂົາເຈົ້າໄປບໍ່ຮັກບໍ່ແພງມັນນະ ໄປລ້ຽງໃຫຍ່ແລ້ວ ໄປແລກຜ້າຫົ່ມ ແລກເສື່ອ ແລກໝອນຫັ້ນນະ. ແລ້ວລ້ຽງໄວ້ຈົນເປັນຜຶ່ງ ຈົນຊິບໍ່ມີເຂົ້າກິນ ຕັ້ງເກືອບເປັນ 10 ກໍໄດ້ ຈັ່ງຊີ້ຈັ່ງໃດ. ແລ້ວຊິເອົາໄປແລກຜ້າຫົ່ມຜ້າຈາວ ຄືເພິ່ນກໍເຮັດບໍ່ເປັນ. ແລ້ວຊິເອົາໃຫ້ຄົນໄປລ້ຽງ ກໍຢ້ານເຂົາເອົາໄປໃຫຍ່ແລ້ວ ຢ້ານເອົາໄປໃຫ້ຫວຽດໃຫ້ຫຍັງຫັ້ນນະ ກໍໄດ້. ມັນຊິເປັນຈັ່ງໃດ ຂ້ານ້ອຍແບບນັ້ນ ຢ້ານເຂົາເອົາໄປຂ້າໄປຫຍັງຫັ້ນນະ ຂ້ານ້ອຍ. ຊິເອົາໄປປ່ອຍວັດບໍ່ ຫຼືຈັ່ງໃດ? ອັນໃດບໍ່ດີລະຖິ້ມເຂົ້າວັດເບິດ. ລູກບໍ່ດີກໍເອົາໄປບວດຢູ່ວັດພຸ້ນ ເພິ່ນວ່າ. ໂອ້ ແມ່ນຫຍັງລະເປັນຈັ່ງຊີ້ ໄອ້ພວກໄປອອກແມ່ອອກນີ້ກໍໄດ້. ອັນຜູ້ດີລະດຶງໄວ້ ໄອ້ຜູ້ດີລະໄປຢູ່ວັດພຸ້ນ ເຫັນໄໝ? ໄອ້ຜູ້ບໍ່ດີຫັ້ນນະ. ອາດຕະມາກໍຄືກັນເດ້ເນາະ. ອາຈານ ຂ້ານ້ອຍຢາກເອົາລູກມາຝາກ. ມັນເປັນແນວໃດລູກເຈົ້າຫັ້ນ? ໂອ້ຍ ບໍ່ຟັງຖ້ອຍ ບໍ່ຟັງຄວາມ ໄປກິນແຕ່ກະທ່ອມ. ຕາຍ ພວກເຈົ້າລະຢ່າເອົາຄົນແບບນີ້ນະມາໄວ້ໃນສາສະໜາອັນນີ້. ເອົາຄົນດີໆເດ້ ໃໝ່ໆ ຂ້ອຍປານນັ້ນຢາກໄດ້ແຕ່ພະດີໆ ກໍເລີຍວ່າ ກໍເອົາແຕ່ພວກນີ້ເນາະມາໄວ້ນຳຂ້ອຍນີ້ນະ. ເພາະໃຫ້ເຂົາເຈົ້າຊື່ດອກເນາະ. ຄັນຊັ້ນຄືກັນໄດ໋ນີ້ກໍໄດ້ເດີ. ຢ່າ ປະໝາບໍ່ດີ ແລ້ວໄປໄວ້ວັດກໍບໍ່ຄັກໄດ້ເດີ. ກະຕ້ອງທຳຄວາມເຂົ້າໃຈນຳກັນວ່າ ເວລາເຮົາລ້ຽງມັນ ເຮົາມີເມດຕາ ມີກະລຸນາຕໍ່ມັນ. ເມດຕາກະລຸນາເປັນຊື່ຂອງຫຍັງ? ເປັນຊື່ຂອງຫຍັງ ເມດຕາກະລຸນາ? ເປັນຊື່ຂອງບຸນແມ່ນບໍ່? ເປັນຊື່ຂອງບຸນ. ການເອົາອາຫານໃຫ້ມັນກິນນະ ເປັນທານບໍ່? ມັນກໍເປັນທານ. ກໍບຸນນັ້ນແຫຼະມັນເກີດຂຶ້ນເນາະ. ຄັນວ່າສາມາດດູແລມັນໄດ້ ກໍບຸນນັ້ນແຫຼະມັນເກີດຂຶ້ນ. ພະພຸດທະເຈົ້າກໍເວົ້າໄວ້ຢູ່ ການໃຫ້ທານນີ້ນະ ໃຫ້ແກ່ສັດເດຍລະສານໄດ້ອານິສົງ 100, ໃຫ້ກັບຄົນທຸສິນໄດ້ອານິສົງ 1000, ໃຫ້ກັບຄົນມີສິນໄດ້ອານິສົງ 100,000 ກໍໄລ່ຂຶ້ນໄປແບບນີ້ ຈົນຮອດໃຫ້ກັບພະອະລະຫັນ ໃຫ້ກັບພະພຸດທະເຈົ້າພຸ້ນແຫຼະ ອານິສົງສູງສຸດ. ສະນັ້ນ ການທີ່ເຮົາເອົາເຂົ້າໄປເກືອມັນແຕ່ລະເທື່ອ ບໍ່ໄດ້ຫວັງອີ່ຫຍັງຈາກມັນເລີຍນີ້ ກໍຊື່ວ່າເປັນທານນັ້ນແຫຼະ ກໍໄດ້ບຸນນັ້ນແຫຼະເນາະ. ຕ່າງແຕ່ວ່າບຸນກໍສ່ຳກັບມັນນັ້ນແຫຼະ ເພາະວ່າມັນເປັນແຄ່ສັດເດຍລະສານເນາະ ອານິສົງມັນກໍໜ້ອຍລົງຊື່ໆ ກໍຖືວ່າດີ. ຄັນມັນໄປກັດເຂົາຫັ້ນ ບາດນັ້ນມັນຊິລຳບາກບາດນີ້ ທ່ຽວໄປສີດຢາໃຫ້ເຂົາຫັ້ນເນາະ. ໂອ້ ກໍຄືເວົ້າມື້ກີ້ນີ້ແຫຼະ ຂ້າກໍບາບ ຂ້າໃຫ້ເຂົາໄປກິນ ຢາກຮູ້ຢູ່ວ່າເອົາໃຫ້ເຂົາໄປແລ້ວມັນຈະຕາຍ ກໍຍັງໃຫ້ຢູ່ ກໍບາບນັ້ນແຫຼະ. ຕ່າງແຕ່ວ່າເຮົາລ້ຽງນີ້ນະ ເຮົາລ້ຽງເຮົາລະໄດ້ບຸນນຳເນາະ. ເຂົາຫັ້ນກະ ຕອນເຂົາລ້ຽງເຂົາຮັກເຂົາແພງ ມັນກະໄດ້ບຸນນັ້ນແຫຼະຕອນນັ້ນນະ ແຕ່ຕອນເຂົາມີເຈດຕະນາເອົາໃຫ້ຄົນອື່ນໄປຂ້າ ມັນກະບາບ ບາບຄືກັນເດ້. ກະຍັງວ່າເຂົາເຈົ້າເຮັດ ກະເຂົາເຈົ້າພຸ້ນບາບຕິ ແມ່ຕູ້ບາບຈັ່ງໃດ ແມ່ອອກຊິໄປບາບຈັ່ງໃດ? ໃຫ້ແມ່ອອກໃສ່ໃຈແບບນີ້ວ່າ ເຮົາຈະໃຫ້ເຂົາໄປ ເມື່ອໄປຢູ່ກັບເຂົາແລ້ວເຂົາຈະລ້ຽງຈະເກືອມັນ ແຕ່ພາຍຫຼັງມັນຈະຕາຍຫຼືບໍ່ຕາຍ ເຮົາກໍບໍ່ຮູ້ໄດ້ອັນນັ້ນເນາະ. ອາດຕະມາໄປຍ່າງຈາລິກທຸດົງປີນີ້ ມີໝາໂຕໜຶ່ງນຳມາແຕ່ເມືອງໜອງບົກ ຈົນຮອດວຽງຈັນ ນຳມັນ ອັນໝານັ້ນກໍໄດ້ນະ ໄລ່ໃຫ້ເມືອກໍບໍ່ເມືອ ໄລ່ປານໃດກໍບໍ່ເມືອ. ມັນມາມັນກໍເຫັນແມ່ອອກນາງ ແມ່ອອກນາງໄປເກືອບໍ່ຈັກ ມັນກໍນຳພຸ້ນຮອດວຽງຈັນ ໄປຮອດວຽງຈັນແລ້ວບໍ່ຂຶ້ນລົດບາດນີ້ ຫາຍຈ້ອຍ ຫາຍຊ້ຳ. ມີໝາໂຕໜຶ່ງມັນນຳມາ ເຮົາກໍບໍ່ໄດ້ຢາກຈະໃຫ້ມັນໄປຖືກຄົນຂ້າຄົນແກ່ງອີ່ຫຍັງ ເຮົາບໍ່ໄດ້ມີຄວາມຄິດແບບນັ້ນເລີຍ ພຽງແຕ່ວ່າມັນຢູ່ກະເກືອມັນ ມີອາຫານກໍແບ່ງໃຫ້ມັນກິນ ຕອນແບ່ງກໍໄດ້ບຸນເນາະ ຕອນມາເຮັດຄົນຕົກໃສ່ອາລາມຮ້າຍ ມັນກໍເປັນບາບໄປ. ອາດຕະມາເລີຍບໍ່ມັກລ້ຽງໝາຢູ່ວັດ ແຕ່ວ່າແມວຫຼາຍໆ ອັນນີ້ແນວດຽວຫັ້ນແຫຼະ ແມ່ອອກເອີຍ ຕັດຫາງປ່ອຍວັດ ໃຫ້ເຂົາເອົາໄປປ່ອຍໃຫ້ພໍ່ຕູ້ວ່າຢາກເອົາໄປລ້ຽງຢູ່ສວນເຂົາພຸ້ນ ເອົາໄປແລ້ວ ບຶດໜຶ່ງກໍແມວ ແມວມາອີກແຫຼະ. ໄປເອົາມາແຕ່ໃສ? ເຂົາເອົາມາປ່ອຍຢູ່ໜ້າວັດຫັ້ນ ເບິ່ງແມ ອັນໃດບໍ່ດີໄປຖິ້ມເຂົ້າວັດ. ເຮັດຄືພໍ່ອອກໂນດເດີ ອັນດີໆ ຈັ່ງຊີ້ ດິນດອນຕອນຫຍ້າຊື້ເຂົ້າວັດເດ້ ຢ່າເອົາແຕ່ໝາແມວໄປປ່ອຍວັດເນາະ. ມີຜູ້ໃດມີຄຳຖາມອື່ນອີກບໍ່? ໂດຍ ຂ້ານ້ອຍກາບນະມັດສະການພະອາຈານ. ຂ້ານ້ອຍມີຄຳຖາມ ຄືຂ້ານ້ອຍກະພະຍາຍາມຮັກສາສິນຫ້າມາດົນແລ້ວເນາະ ຂ້ານ້ອຍເນາະ ແຕ່ວ່າມີຂໍ້ໜຶ່ງທີ່ຂ້ານ້ອຍຄິດວ່າຂ້ານ້ອຍຮັກສາບໍ່ໄດ້ ກໍຄືຂໍ້ສີ່ ຂໍ້ມຸສາ ເພາະວ່າບາງເທື່ອເຮົາກໍຕ້ອງໄດ້ຈຳເປັນຕ້ອງໄດ້ຕົວະຫັ້ນນະ ແລ້ວບາງທີເຮົາກໍແບບມັກເວົ້າແນວຄຳຫຍາບແດ່ ຢາກຮູ້ວ່າອານິສົງທີ່ຂ້ານ້ອຍຮັກສາສິນຫ້ານີ້ມັນຈະເຕັມບໍ່ຂ້ານ້ອຍ? ຢູ່ທີ່ສີ່ເດ້ ໄດ້ສີ່ຂໍ້ບໍ່? ຕ້ອງແບບນີ້ເດີ ເຮົາຕ້ອງເຂົ້າໃຈແບບນີ້ວ່າ ເຈົ້າຮັກສາໄດ້ຂໍ້ໃດມັນກໍໄດ້ຂໍ້ນັ້ນ ເຈົ້າເຮັດຜິດຂໍ້ໃດມັນກໍມີໂທດຂໍ້ນັ້ນ ຕ້ອງແບບນີ້ເດ້. ແຕ່ຫາກເຈົ້າສະມາທານວ່າ ຂ້ອຍຈະຮັກສາສິນຫ້ານີ້ໃຫ້ບໍລິບູນ ແຕ່ມັນບໍ່ໄດ້ຄົບ ເຈົ້າກໍເສຍສັດຈະຂອງເຈົ້າໄປ. ແຕ່ວ່າສິນມັນໂທດມັນກໍບໍ່ມີ ຂ້ອຍບໍ່ໄດ້ຂ້າ ມັນຈະມີໂທດຂໍ້ຂ້າໄດ້ຈັ່ງໃດ? ແມ່ນບໍ່? ຂ້ອຍບໍ່ໄດ້ໄປລັກຂະໂມຍຂອງໃຜ ຂ້ອຍຈະມີໂທດຂໍ້ລັກຂະໂມຍໄດ້ຈັ່ງໃດ? ຂ້ອຍກໍບໍ່ມີ. ແຕ່ວ່າມັນບໍ່ບໍລິບູນຊື່ໆເນາະ. ແຕ່ວ່າໄອ້ໂຕນີ້ສຳຄັນເດ້ ພະພຸດທະເຈົ້າຕັດໄວ້ແບບນີ້ເດ້ ພິກຂຸທັງຫຼາຍ ມຸສາວາດອັນບຸກຄົນຈະເລີນກະທຳໃຫ້ຫຼາຍແລ້ວ ຍ່ອມເຮັດບຸກຄົນນັ້ນໃຫ້ເຂົ້າເຖິງອະບາຍ ທຸກຄະຕິ ວິນິບາດ ນະລົກ. ໂທດຢ່າງເບົາທີ່ສຸດຂອງມຸສາວາດ ຍ່ອມເຮັດບຸກຄົນນັ້ນຜູ້ເກີດເປັນມະນຸດໃຫ້ຖືກກ່າວຕູດ້ວຍຄຳເວົ້າບໍ່ຈິງ. ບາງຄົນຢູ່ຊື່ໆ ເຂົາມາຈັບເອົາຢູ່ເຮືອນໄປໃສ່ຄຸກ ບາງເທື່ອບໍ່ໄດ້ເຮັດຫຍັງ ຍ້ອນຫຍັງ? ເຂົາກ່າວຕູ. ບາງຄົນບໍ່ໄດ້ເຮັດຫຍັງ ເຂົາຈັບອັນຢາບ້າຈັກເປົາໜຶ່ງໂຍນເຂົ້າເຮືອນ ເຂົາເອົາໄປຂັງຄຸກແລ້ວຈ້ອຍ. ມັນເປັນຫຍັງຄືເປັນອັນນັ້ນນະ? ເອົ້າ ກະເຈົ້າກ່າວ ເຈົ້າເຄີຍກ່າວມຸສາວາດເອົາໄວ້ຫຼາຍ ໄປຕົວະຜູ້ນີ້ຕົວະຜູ້ນັ້ນນະ ບາງຄົນນະເນາະ. ບາງເທື່ອເຂົາເສຍປະໂຫຍດຫຼາຍກໍມີຊີ້ນະ. ເວລາມັນສົ່ງຜົນມັນກໍເປັນແບບນີ້ແຫຼະ ເຮັດໃຫ້ເຂົ້າເຖິງນະລົກແລ້ວບໍ່ພໍ ເກີດມາຊາດໃດໆກະໝູ່ກ່າວຕູ ຢູ່ຊື່ໆກໍຖືກຄົນດ່າ. ອາດຕະມາເດ້ ເວົ້າພື້ນຕົວເອງບໍ່ນີ້ ຢູ່ຊື່ໆ ແມ່ອອກເອີຍ ໄປ ປາກົດວ່າແມ່ອອກເປັນຫຍັງ ແມ່ອອກລະເຮັດຕາຂຽວ ຕາຂຽວໃສ່ຢູ່ ອາດຕະມາກໍບໍ່ໄດ້ຄິດອີ່ຫຍັງຫຼາຍ. ມີມື້ໜຶ່ງລາວກໍໂທມາແຕ່ທາງໄທພຸ້ນ ທ່ານ ທ່ານເປັນພະຫຼືເປົ່າ ເພິ່ນວ່າ. ອ້າວ ແມ່ອອກນີ້ຄືບໍ່ຖາມຈັ່ງຊີ້ວະ? ອາດຕະມາກໍເລີຍຕອບວ່າ ໂຍມ ອາດຕະມາໄມ່ເປັນພະ ແລ້ວຈະໃຫ້ອາດຕະມາເປັນອະໄລ? ໄມ່ຮູ້ຊິ ເພິ່ນວ່າ. ດັບໂທລະສັບປຶບ ກໍບໍ່ເວົ້າອີ່ຫຍັງ ດົນເຕີບເດ້. ມີພະອົງໜຶ່ງກໍເລີຍມາຢູ່ນຳອາດຕະມາ ລາວຢູ່ໄປລາວກໍອຶດອັດໃຈລາວ ຂ້ານ້ອຍຂໍຖາມແດ່ອາຈານ ມີຫຍັງລະ? ມາເວົ້າເບິ່ງດູ. ອາຈານໄປລັກຈັກຫຍິບຜ້າເຂົາມາບໍ່? ເພິ່ນວ່າ. ໂອ້ຍ ອາດຕະມາກໍເລີຍຄິດ ຂ້ອຍນີ້ຫວາຊິໄປລັກຂອງຄົນນີ້ ກໍເລີຍ ເອົາ ເຂົາຄືວ່າອາຈານໄປລັກຈັກຫຍິບຜ້າເຂົາເດ້ດຽວນີ້ນະ. ໂອ້ ສົມພໍເຂົາເວົ້າ ເຂົາວ່າແມ່ນພະຢູ່ຫວາ ໄປລັກຂອງໝູ່ຂອງມັນ. ຄວາມຈິງແລ້ວບໍ່ໄດ້ເຮັດອີ່ຫຍັງ. ອັນຜູ້ວ່າເຮົາລັກ ອັນຍົກຂຶ້ນລົດຊ່ອຍເຮົາ ຍົກຂຶ້ນລົດຊ່ອຍຫັ້ນນະ ມີຮອດຮູບອັນຖ່າຍໄວ້ຫັ້ນນະ ວ່າເຮົາລັກ ໄປເວົ້າກັບຄົນອື່ນວ່າເຮົາລັກ. ແບບນີ້ເຂົາກໍຊັງເຮົານີ້ແຫຼະ. ຕອນຮູ້ທີແລກກໍຮູ້ສຶກຄຽດເຂົາຢູ່ເດ້ ຄິດໄປຄິດມາ ໂອ້ຍ ເຈົ້າເຄີຍເວົ້າຕົວະໃນອະດີດນີ້ນະ ມັນສົ່ງຜົນມາກໍແບບນີ້ແຫຼະ ຄົນກໍຕ້ອງກ່າວຕູເຈົ້າດ້ວຍຄວາມເວົ້າບໍ່ຈິງນີ້ແຫຼະ ມັນສົມຄວນແລ້ວ. ແລ້ວກໍເຊົາຄຽດໄດ້ຢູ່ເດ້ເນາະ ສົມເຫດສົມຜົນ ມັນສົມເຫດສົມຜົນແລ້ວ. ລະຫວ່າງພໍ່ແມ່ຕູ້ມັກຕົວະຫຼານນ້ອຍນີ້ຄືກັນເດ້ ຫຼານນ້ອຍມາຂໍເງິນ ເພິ່ນຮູ້ແລ້ວວ່າຫຼານຊິມາຂໍເງິນ ຈັບໃສ່ຍັດເຂົ້າເສື້ອໝາກຕອງແລງເພິ່ນພຸ້ນເດ້. ກູບໍ່ມີເງິນ ເພິ່ນວ່າ ຂີ້ຕົວະ ເພິ່ນຈັບໃສ່ເສື້ອຊ້ອນເພິ່ນຮຽບຮ້ອຍ ຢ້ານຫຼານນ້ອຍເຫັນ. ລະວັງເດີ ອັນນີ້ກໍໄດ້ເດີ ມັກຕົວະຫຼານ ບໍ່ດີເດີ ບໍ່ດີ. ພະພຸດທະເຈົ້າເວົ້າໄວ້ນີ້ເດີ ແມ່ອອກເກດເດີ. ພະພຸດທະເຈົ້າບອກວ່າ ບຸກຄົນຜູ້ມັກກ່າວລ່ວງທຳອັນເອກ ຄືກ່າວມຸສາວາດ ຈະບໍ່ກະທຳກຳຊົ່ວຢ່າງອື່ນບໍ່ມີ. ໂອ້ ອາດຕະມາຟັງຂໍ້ນີ້ແລ້ວກໍສຽວຢູ່ເດ້ນີ້. ເຈົ້າກ້າຕົວະນີ້ ເຈົ້າບໍ່ເຮັດຄວາມຊົ່ວຢ່າງອື່ນບໍ່ມີດອກ ເພິ່ນວ່າ. ເພິ່ນເວົ້າຂະໜາດນັ້ນເລີຍເດ້ ພະພຸດທະເຈົ້າເວົ້າກັບພະລາຫຸນນີ້ນະ. ລາຫຸນເອີຍ ພະລາຫຸນໄອ້ຕຽມນ້ຳລ້າງຕີນ ຄືພໍ່ແມ່ອອກຕຽມຫັ້ນນະ. ໄປຮອດປຶບ ພະພຸດທະເຈົ້າກໍຕັກມາລ້າງ ລ້າງ ລ້າງແລ້ວພະອົງກໍສາດຖິ້ມ ແລ້ວກໍຂວ້ຳພາຊະນະລົງ ຂຶ້ນໄປນັ່ງຢູ່ອາສະນະຮຽບຮ້ອຍ. ລາຫຸນ ເຈົ້າເຫັນບໍ່ ນ້ຳທີ່ຕະຖາຄົດລ້າງພະບາດ? ເຫັນຂ້ານ້ອຍ. ເຈົ້າເຫັນບໍ່ ພາຊະນະທີ່ຕະຖາຄົດຂວ້ຳລົງ? ເຫັນຂ້ານ້ອຍ. ລາຫຸນເອີຍ ນ້ຳທີ່ຂວ້ຳລົງແລ້ວຊຶມລົງສູ່ດິນ ຍ່ອມບໍ່ມີເຫຼືອຢູ່ພາຊະນະສັນໃດ. ບຸກຄົນຜູ້ກ້າກ່າວມຸສາວາດທັງທີ່ຮູ້ ຈະບໍ່ທຳກຳຊົ່ວຢ່າງອື່ນ ຍ່ອມບໍ່ມີສັນນັ້ນຄືກັນ. ພະພຸດທະເຈົ້າຂອງເຮົານີ້ນະ ຂໍ້ອື່ນນີ້ຜິດໄດ້ເດ້ ສິນນີ້ນະ ແຕ່ວ່າຂໍ້ສີ່ເພິ່ນຈະບໍ່ຜິດເລີຍ. ສັດຈະບາລະມີເພິ່ນຕ້ອງບໍລິບູນຂະໜາດເລີຍເນາະ ເພິ່ນເລີຍຕຳໜິຂະໜາດໃນການເວົ້າຕົວະ. ແຕ່ພວກເຮົານີ້ຍາກຂະໜາດເດ້ ແມ່ອອກ ເປັນຫຍັງຈຶ່ງວ່າເວົ້າຍາກ? ມັກເວົ້າອະ ພໍມັກເວົ້າແລ້ວມັນກໍໄດ້ຕົວະ. ໂດຍສະເພາະພວກແມ່ຄ້າເດ້ ຢູ່ໃສແມ່ຄ້ານີ້ ຊື້ມາ 10,000 ກີບ ຢາກຂາຍ 30,000 ຂ້ອຍຊື້ມາ 20,000 ແລ້ວ ເພິ່ນວ່າ. ມັນໄປຕົວະເຂົາຫັ້ນນະ. ມີແມ່ກອງຈັນ ແມ່ອອນສີ ເພິ່ນມາເວົ້າສູ່ຟັງ. ເຮັດຈັ່ງໃດ ເຫັນພວກຂ້ານ້ອຍເປັນຄາລະວາດຍາດ ຈັ່ງຊິບໍ່ໄດ້ຕົວະຫັ້ນນະ. ຄ້າຂາຍມັນຕ້ອງໄດ້ຕົວະເດ້ຂ້ານ້ອຍ. ບາງເທື່ອກໍຕ້ອງຕົວະວ່າຊື້ມາເທົ່ານີ້ເທົ່ານັ້ນເດ້ ເຂົາວ່າ. ອາດຕະມາກໍເລີຍບອກໄປນີ້ ແມ່ອອກ ເອົາຈັ່ງຊີ້ດີບໍ່? ໃຫ້ພວກແມ່ອອກນີ້ນະ ເວົ້າແຕ່ຕົວເອງຊິຂາຍເທົ່າໃດ ບໍ່ຕ້ອງເວົ້າຮອດຕົ້ນທຶນດອກ. ຂ້ອຍຊິຂາຍເທົ່ານີ້ ຄັນເຈົ້າຊື້ໄດ້ກໍຊື້ ຄັນຊື້ບໍ່ໄດ້ກໍລອງຕໍ່ເບິ່ງ ຂ້ອຍຫຼຸດໄດ້ກໍຊິຂາຍ. ບໍ່ຈຳເປັນໄປເວົ້າຕົ້ນທຶນ ຄັນເວົ້າຕົ້ນທຶນແລ້ວໄດ້ຕົວະ ເວົ້າເຂົາລະບໍ່ເຊື່ອເນາະ. ເວົ້າເຂົາລະບໍ່ເຊື່ອ. ອາດຕະມານຶກເຖິງຕົວເອງຢູ່ເດ້ ມີພໍ່ອອກຜູ້ໜຶ່ງເພິ່ນພາໄປຊື້ຈັກຕັດຫຍ້ານະ ໄປຊື້ມາປຶບ ຕອນໄປຊື້ນີ້ ຄົນຈີນເຂົາວ່າ 1 ລ້ານ ເຂົາວ່າ. ເພິ່ນກໍຕໍ່ແລ້ວຕໍ່ອີກ ຕໍ່ແລ້ວຕໍ່ອີກ ໄດ້ 500,000 ດີໃຈແມ່ອອກເອີຍ. ມາຮອດວັດ ເພິ່ນກໍໄປໂຊຂອງເພິ່ນນະວ່າເພິ່ນຕໍ່ໄດ້ ເພິ່ນວ່າ. ມີພໍ່ອອກໜຶ່ງກໍຍ່າງມາເຫັນ ໂອ້ ເຈົ້າໄປຊື້ມາແຕ່ໃສ? ຊື້ມາແຕ່ຫັ້ນລະບໍ່? ຊື້ເທົ່າໃດນະ? ໂອ້ຍ ເຂົາເວົ້າລ້ານໜຶ່ງ ຂ້ອຍຕໍ່ໄດ້ 500,000. ຕາຍ ຂ້ອຍຊື້ 250,000 ໜຶ່ງກໍຫັ້ນນະ. ໂອ້ຍ ເຫຼືອໃຈແທ້ເດ້ ເຫຼືອໃຈ. ໄອ້ໝໍຈີນມັນຄິດຕົວະວ່າ ຕົ້ນທຶນກໍ 400,000 ແລ້ວ ໄດ້ກຳໄລໜ້ອຍດຽວ ເພິ່ນວ່າ. ບາດເອົາອົງນີ້ມາເວົ້າ ຊື້ມາ 250,000 ແບບດຽວກັນເປະເລີຍ ແມ່ອອກເອີຍ. ເຫັນບໍ່ນະ ເສຍຫົວໃຫ້ຈີນເນາະ. ແນວນີ້ແຫຼະ ມັນຕ້ອງຕົວະນະ. ແຕ່ວ່າຜົນຂອງມັນ ເຮົາຕ້ອງຍອມຮັບໄດ້. ເວລາຜົນມັນເກີດຂຶ້ນ ເຈົ້າກໍຕ້ອງຖືກຄົນອື່ນກ່າວຕູເຈົ້າ. ເຈົ້າບໍ່ໄດ້ເຮັດ ເຂົາກໍວ່າເຈົ້າເຮັດ, ເຈົ້າບໍ່ໄດ້ເວົ້າ ເຂົາກໍວ່າເຈົ້າເວົ້າ, ບໍ່ໄດ້ກະທຳ ເຂົາກໍວ່າເຈົ້າກະທຳເນາະ. ຄັນວ່າງົດໄດ້ກໍດີເດ້, ງົດໄດ້ກໍດີ ບໍ່ຕ້ອງໃຫ້ມີ. ມີອີກບໍ່? ມີຄຳຖາມໃດອີກບໍ່? ປານໃດອາຈານຊິເມືອ ຊິວ່າ ຫຼືຈັ່ງໃດ? ຄັນມີຍົກມືເດີ ເພິ່ນຊິຍື່ນໄມໄປໃຫ້. ຄັນບໍ່ມີແລ້ວຊິກັບເດ້ນີ້ກໍໄດ້ 2 ຊົ່ວໂມງພຸ້ນແຫຼະ ຈັ່ງຊິຮອດບ່ອນພັກ. ພໍດີມື້ອື່ນໄດ້ສອນແຕ່ເຊົ້າ ກໍເລີຍວ່າບໍ່ໄດ້ຢູ່ນຳ ກໍມາອະນຸໂມທະນາບຸນນຳ. ແຕ່ຊິໃຫ້ຄູບາອາຈານເພິ່ນຢູ່ ຢູ່ຫົກອົງເນາະ ເພິ່ນຢູ່ນຳ. ອາຈານກໍຈະເຂົ້າໄປໃນເມືອງ ໄປພັກຢູ່ໃນເມືອງເລີຍ ແລ້ວກໍໄດ້ໄປສອນປະມານ 8 ໂມງ ຕ້ອງໄດ້ໄປຕຽມອຸປະກອນກ່ອນອີກ. ຄັນບໍ່ມີຄຳຖາມແລ້ວຊິກັບ, ຄັນວ່າມີຄຳຖາມຢູ່ກໍຊິຢູ່ຕໍ່. ມີຢູ່ບໍ່? ທາງຫຼັງເພິ່ນໄດ້ມີບໍ່? ທາງຫຼັງ ໝົດແລ້ວເນາະ. ຄັນໝົດແລ້ວກໍຄົງຈະໄດ້ຈົບການກ່າວທຳມະລົງພຽງເທົ່ານີ້ກ່ອນ. ກໍຂໍອະນຸໂມທະນາບຸນນຳຄອບຄົວຂອງເຈົ້າພາບ ເຈົ້າສັດທາຂອງພວກເຮົາໝົດສູ່ຄູ່ສູ່ຄົນ ທັງທີ່ເອີ່ຍນາມ ແລະ ບໍ່ໄດ້ເອີ່ຍນາມ ທີ່ໄດ້ມາຮ່ວມຈິດຮ່ວມໃຈກັນ ນ້ອມນຳວັດຖຸທານ ບໍ່ວ່າຈະເປັນເຄື່ອງກອງ ບໍ່ວ່າຈະເປັນເຂົ້ານ້ຳຊ້ຳປາເປັນຕົ້ນ ແລະ ທີ່ສຳຄັນກໍຄືໄດ້ມອບຖວາຍທີ່ດິນໃຫ້ເປັນທໍລະນີສົງ ໃຫ້ເປັນວັດ. ບຸນທີ່ເກີດຂຶ້ນນີ້ກໍບໍ່ສາມາດນັບໄດ້ວ່າມີປະມານເທົ່າໃດ. ກໍຂໍໃຫ້ບຸນທັງໝົດນີ້ຈົ່ງເປັນປັດໄຈອຳນວຍອວຍໄຊໃຫ້ຍາດໂຍມໝົດສູ່ຄູ່ສູ່ຄົນ ຈົ່ງໄດ້ປະສົບພົບເຈີແຕ່ຄວາມສຸກ ປາສະຈາກທຸກທັງປວງ. ປາດຖະໜາສິ່ງໜຶ່ງປະການໃດອັນເປັນໄປໃນທາງທີ່ຊອບ ປະກອບດ້ວຍທຳແລ້ວ ກໍຂໍໃຫ້ຄວາມປາດຖະໜາຂອງທຸກຄົນທຸກທ່ານຈົ່ງສຳເລັດ ຈົ່ງສຳເລັດໂດຍທົ່ວກັນທຸກທ່ານທຸກຄົນເທີ້ນ.